ܠܝܬܘܢ ܚܙܝܐ ܠܗ. ܒܠܟܐ ܚܕ ܚܡܫܐ ܐܢܫ̈ܐ ܓܘܝܟܘܢ ܗܘܝ ܚܙܝܐ ܠܗ، 10، ܠܐ ܙܘܕܐ. ܐܕܝܘܡ ܩܢܐ ܠܗ ܒܢܐ ܠܗ، ܠܓܢܬܐ ܕܥܕܢ ܡܘܕܡܐ ܠܗ، ܩܪܩܪܐ ܕܡܠܬܢ ܗܘܐ ܠܗ، ܐܚ ܡܢܝ ܠܝܫ ܩܐ ܩܕ ܐܘ ܡܢܕܝ ܐܬܐ ܘܠܢܝ. ܐܚܢܝ ܚܫܝܒܐ ܦܪܝܩܠܢ ܡܢ ܕܐܝܐ ܡܬܐ. ܚܕ ܫܘܠܐ ܪܒܐ ܐܢܢܩܝܐ ܝܠܗ، ܝܥܢܝ ܐܘ ܡܬܘ̈ܬܢ ܕܝܗܘܐ ܬܠܝܚܐ ܟܠܗ ܦܝܫܠܗ ܒܢܝܐ. ܝܥܢܝ ܟܠ ܚܕ ܐܚܪܬܐ ܪܓܥ ܠܢ ܠܡܘܛܢ ܕܝܢ، ܘܫܟܪܘܟ ܠܗ ܪܒܝ ܣܪܓܝܣ. ܘܐܝܬ ܠܝ ܐܝܩܪܐ ܘܛܢܢܐ ܕܡܢܬܢ ܪܒܐ، ܐܢܐ ܦܪܨܘܦܐܝܬ ܡܝܩܪܐ ܣܪܓܝܣ ܪܒܝ ܣܪܓܝܣ، ܘܪܒܐ ܪܒܐ ܚܕܝܐ ܝܘܚ ܒܕܝܗ، وإن شاء الله ܐܠܗܐ ܢܛܪ. ܡܢܕܝ ܟܒܝܪܐ ܪܒܐ ܝܠܗ ܐܘ ܡܢܕܝ ܕܥܒܕ ܠܗ أستاذ ܣܪܓܝܣ ܬܐ ܣܘܪܘܝܬܘܬܐ. ܝܥܢܝ ܚܕ ܦܘܠܚܢܐ ܓܢܒܪܐ ܦܠܝܚ ܠܗ ܬܠܐ ܐܢܫ̈ܐ ܪܒܐ، ܪܒܐ، ܪܒܐ. ܐܚܢܝ ܪܒܐ ܫܟܪܐ ܪܒܝ ܣܪܓܝܣ ܕܩܡ ܠܗ ܒܐܝܐ ܘܓܒܘܬܐ ܬܐ ܟܠ ܐܢܫ̈ܐ. ܫܟܪܐ أستاذ ܣܪܓܝܣ، إن شاء الله ܗܘܝ ܓܘ ܦܪܕܝܣܐ، وإن شاء الله ܐܠܗܐ ܕܒܩ ܠܗ ܐܝܕܐ ܕܝܗ. إن شاء الله ܪܒܝ ܣܪܓܝܣ ܐܓܐܓܢ، ܐܠܗܐ ܡܕܡ ܠܗ ܘܗܘܝ ܕܘܟܪ ܛܠܢܝ. ܘܐܚܢܝ ܪܒܐ ܪܒܐ ܩܡ ܨܠܘܚ ܛܠܗ. ܣܒ̈ܬܐ، ܓܘܢܩ̈ܐ، ܓܘܪ̈ܐ، ܒܟܬܬ̈ܐ، ܟܠܗ. ܗܘ ܒܣܝܡܐ ܪܒܝ ܣܪܓܝܣ، ܬܕ ܐܗܐ ܡܢܕܝ ܕܥܒܕ ܠܗ ܬܐ ܕܐܢܝ ܡܬܘ̈ܬܐ ܣܘܪ̈ܝܐ. ܩܐ ܪܒܝ ܣܪܓܝܣ، ܪܒܐ ܪܒܐ ܥܒܕ ܠܗ ܩܐܠܢ، ܝܥܢܝ ܡܘ ܐܡܪܚ ܠܗ، ܐܦܢ ܐܢܐ ܝܘܚ ܠܗ ܩܠܐ ܕܝܗ ܚܕܟܐ ܝܠܗ، ܝܥܢܝ ܚܝܢ ܝܘܚ ܩܠܐ ܕܝܗ ܚܕܟܐ ܝܠܗ. ܩܡ ܣܪܓܝܣ ܐܓܐܓܢ ܘܒܐܝ ܓܕܝܬܘ. ܡܠܬ ܕܝܢ ܣܘܪܝܝܘܬܐ ܣܢܝܩܬܐ ܪܒܐ ܕܐܟ ܥܡ ܕܐܟ ܪܒܝ ܣܪܓܝܣ ܐܓܐܓܢ. ܗܕܟܐ ܝܠܗ ܒܪܢܫܐ ܓܢܒܪܐ، ܠܐ ܐܚܟܝ ܕܡܚܙܐ ܓܢܗ، ܐܠܐ ܕܡܚܙܐ ܥܡܠܐ ܕܝܗ، ܥܒܕܐ ܕܝܗ ܦܝܫܝ ܚܙܝܐ. ܡܘܕܝ ܚܣܦܪܐ ܘܐܚܢܢ ܠܐܪܥܐ ܗܪ ܒܒܨܪܐ. ܐܪܐ ܒܥܝܚ ܐܬܪܐ ܚܐܪܐ ܠܦܬܐ ܕܣܗܪܐ، ܐܗܐ ܝܠܗ ܫܪܪܐ. ܐܕܝܘܡ ܒܪܐ ܠܗ ܩܬܢ ܡܪܐ، ܕܐܟܝܠ ܠܗ ܘܫܬܐ ܠܗ ܥܡ ܐܟܪܐ، ܟܕ ܣܘܪܛܢܗ ܥܡ ܡܚܪܐ، ܩܐ ܦܠܛܬܐ ܕܐܬܪܢ ܡܚܫܟܐ ܠܦܬܐ ܕܒܗܪܐ. ܬܝܡܘܢ ܟܠܟܘܢ ܒܢܝ̈ ܐܘܡܬܐ، ܥܕܢܐ ܡܛܐ ܠܗ ܠܩܝܡܬܐ، ܒܣ ܡܦܠܬܐ ܘܬܚܡܢܬܐ، ܐܝܕܢ ܒܐܝܕܐ ܕܪܒܝ ܣܪܓܝܣ ܚܝܠܢܬܐ، ܥܕܪܢܬܐ ܘܒܢܝܬܐ ܕܡܬܘ̈ܬܐ، ܬܚܘܬ ܛܠܢܝܬܐ ܕܐܬܐ. ܝܐ ܐܚܘܢܝ، ܩܬܘܟ ܒܝܕܐ، ܒܐܝܕܐ ܕܓܢܝ ܙܩܝܪܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܠܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܠܝܠܘ̈ܬܐ ܗܝܟ ܠܐ ܛܠܝ ܠܝ، ܕܡܥ̈ܐ ܕܥܝܢܝ ܡܣܝܐ ܠܝ. ܩܢܫܘܠܝ ܩܡ ܝܬܝ ܒܒܝ ܒܣܩܘܠ. ܒܣ ܐܕܝܘܡ ܐܘܐ ܒܒܝ ܪܒܐ ܡܘܪܩܠ ܠܗ. ܐܝܟܐ ܐܙܝܠ ܠܗ ܝܕܥܢ. ܗܐ ܒܒܝ، ܐܬܐ ܠܘܟ؟ ܗܐ ܒܪܬܝ، ܗܐ. ܐܘܦ. ܐܝܟܐ ܝܬܘܢ ܚܝܫܐ ܒܒ؟ ܐܘܦ. ܒܪܬܝ، ܚܝܫܐ ܝܘܢ ܡܬܓܒܘܪܐ ܗܘܐ ܓܘܡܐ. ܗܐ. ܐܕܝܐ ܬܘ ܡܢܝ ܚܙܝ ܡܬܝܢ ܠܘܟ ܛܥܡܬܐ ܕܐܟܠܬ؟ ܠܐ ܒܥܝܢ ܛܥܡܬܐ، ܠܐ ܒܥܝܢ. ܐܝܢܐ؟ ܣܡܝܬ ܠܝ ܚܕ ܟܐܝ ܘܒܣܝ. ܐܝ ܒܒܝ، ܐܝ ܡܬܝܢ ܠܘܟ ܟܐܝ. ܝܐ ܐܠܗܐ، ܝܐ ܐܠܗܐ. ܣܩܕ ܠܢܝ، ܣܩܕ ܠܢܝ. ܐܢ ܬܙܚ ܠܓܘܡܐ ܡܬܓܒܪܚ. ܐܢ ܐܢܐ ܡܝܬܝ ܡܓܪܓܘܪܐ ܓܘ ܚܩܠܐ ܡܬܡܙܚ. ܝܐ ܐܠܗܐ، ܝܐ ܐܠܗܐ. ܗܠܝ ܡܬܘ ܚܕܟܐ. ܠܐ ܝܠܗ ܕܘܟܬܐ ܕܚܝܐ، ܒܣ ܡܘ ܥܒܕܚ؟ ܐܝ، ܦܪܕܝܣܐ ܒܒܘܟ ܝܡܟ ܒܪܬܝ. ܒܒܝ؟ ܒܝܢܘ. ܐܡܪܢܘܟ. ܡܘܪ ܒܪܬܝ، ܡܘܪ. ܐܝܘܡ ܨܠܬ ܠܡܕܝܢܬܐ؟ ܐܘܗܘ. ܒܪܬܝ، ܗܡ ܐܡܪܚ ܡܕܝܢܬܐ. ܒܣ ܒܥܝܢ ܐܢܬ ܡܨܬ ܣܩܠܬ ܡܢ ܡܕܝܢܬܐ. ܐܝ ܠܐ ܒܪܬܝ، ܡܕܝܢܬܐ ܒܣܡܬܐ ܒܣܡܬܐ ܝܠܗ. ܟܡܐ ܕܐܡܪܬ ܒܣܡܬܐ ܝܠܗ. ܡܨܢ ܨܠܢ. ܐܝܢܐ ܠܐ ܝܬܘܢ ܬܚܡܘܢܐ، ܐܝ ܐܘܪܚܐ ܕܝܘܢ ܒܚܠܐ ܓܘ ܛܝܢܐ. ܘܓܕܢܐ ܠܝܬ ܠܢܝ. ܓܘ ܛܝܢܐ ܣܛܝܐ. ܬܢܒܠ ܘܪܬܝܐ ܠܫܬܐ ܕܡܬܐ. ܟܠܗ ܛܘܪܐ ܡܚܝܢ ܠܚܨܝ. ܘܓܘܐ ܟܠܗ ܪܫ ܩܕܠܝ. ܢܚܘܝ ܒܣܡܬܐ ܒܣܡܬܐ ܝܠܗ ܒܪܬܝ. ܝܐ ܐܠܗܐ، ܗܠܝ ܡܬܘ ܐܚܢܝ ܓܘ ܕܐܢܐ ܓܢܓܪ̈ܐ. ܐܠܗܐ ܡܪܚܡܢܐ ܒܒܝ، ܐܠܗܐ ܡܪܚܡܢܐ. ܐܠܗܐ ܡܪܚܡܢܐ ܝܠܗ ܒܪܬܝ، ܒܣ ܡܘ ܥܒܕܚ؟ ܐܕܝܐ ܕܘ ܡܢܝܚ حتى ܨܠܬ ܠܡܕܝܢܬܐ ܘܕܥܪܬ ܓܠܕܐ. ܠܐ ܒܪܬܝ، ܠܐ. ܐܕܝܐ ܩܝܡ ܨܠܢ ܩܕ ܕܥܪܢ ܓܠܕܐ. ܐܦ ܐܬܝ ܩܘ ܒܪܬܝ ܡܬܓܒܪ ܐܢܐ ܘܓܘ ܕܝ ܘܓܘܢܝ ܩܕ ܨܠܢ. ܐܝ ܒܒܝ. ܝܐ ܐܠܗܐ. ܐܘܦ، ܐܘܦ. ܐܝܐ ܕܘܢܝܐ ܠܐ ܝܠܗ ܨܦܝܝ، ܗܪ ܡܛܪܐ ܝܠܗ ܘܬܠܓܐ ܝܠܗ ܘܛܝܢܐ ܝܠܗ. ܩܕܡܬܘܟ ܒܪܝܟܬܐ ܕܘܝܕ. ܒܣܝܡܐ، ܠܐ ܟܕ ܚܫܐ ܒܝܢ ܒܕܠܐ. ܒܠܐ ܕܘܪܝ ܨܠܝܐ ܠܡܕܝܢܬܐ. ܡܕܝܢܬܐ؟ ܗܐ. ܐܘ ܨܦܝܝ ܝܠܗ، ܕܫܡܥܝ ܐܦ ܐܢܐ ܒܥܝܢ ܨܠܢ ܡܕܝܢܬܐ. ܣܦܪܢܘܟ. ܗܐ، ܗܐ. ܒܪܬܝ؟ ܡܚܝܢܐ ܒܝܬ ܡܕܝܢܬܐ. ܩܕ ܠܐ ܐܙܠܢ ܘܕܥܪܢ ܟܠܗ ܝܘܪܟܐ ܡܚܢ ܠܚܨܝ. ܠܐ ܒܒܝ، ܒܣ ܐܢܐ ܕܡܢܕܝܢ̈ܐ ܩܡ ܥܒܪܢ ܛܠܚ. ܗܐ، ܗܐ، ܕܨܦܝܝ ܝܠܗ. ܟܡ ܡܢܕܝ ܠܐ ܝܘܬ ܡܘܢܫܝܬܐ؟ ܠܐ، ܐܢܐ ܡܘܢܫܝܬܐ، ܐܠܗܐ ܡܢܘܟ. ܩܡ ܫܒܘܩ ܠܟ ܐܬܝ ܚܕ ܡܢܕܝ ܠܐ ܡܘܢܫܐ ܠܟ، ܪܙܐ ܝܠܗ ܘܫܟܪ ܝܠܗ ܘܓܠܟܝܐ ܝܠܗ ܘܓܘܪܓܘܪ ܝܠܗ. ܐܚܘܢܝ ܕܘܝܕ، ܚܕܟܡܐ ܡܠܝܣ. ܗܐ، ܐܬܐ ܠܝ ܩܘܝܪܐ ܕܟܠܝ ܕܝ ܬܐܬܢ. ܩܡܘ ܠܐ ܝܕܥܬ ܐܘܪܚܐ ܕܡܬܢ ܕܐܟܝ ܝܠܗ؟ ܡܢ ܦܠܓܐ ܕܐܘܪܚܐ ܓܪܓ ܡܝܘܚ ܠܗ ܡܢܕܝܢ̈ܐ ܪܘܫܢ ܗܠ ܒܝܬܐ. ܒܪܬܝ، ܐܬ ܟܡ ܡܢܕܝ ܠܐ ܒܥܝܬ؟ ܠܐ ܒܒܝ، ܐܠܗܐ ܡܢܘܟ ܣܝ. ܝܠܐ، ܒܫܝܢܐ ܒܪܬܝ. ܐܬܐ ܠܝ ܗܝܡܬܐ ܒܒܬܪܘܟ ܩܘܝܪܐ. ܐܘܦ، ܟܡܐ ܝܠܗ ܡܠܝܙܢܐ. ܐܘ، ܩܘܝܪܐ! ܗܝ ܐܠܗܐ ܡܚܐ ܗܘܐ ܠܘܟ. ܚܙܚ ܩܘ، ܩܘ. ܐܝ ܩܘܝܪܐ، ܠܐ ܝܕܥܬ ܓܕܐ ܠܝܬܠܢܝ، ܐܘܪܚܐ ܛܝܢܐ ܝܠܗ ܛܝܢܐ، ܚܕܟܐ ܥܝܢܘܟ ܩܐ ܡܩܠܬܘܟ. ܬܒܪ ܩܕܠܘܟ، ܠܐ؟ ܬܒܪ ܩܕܠܝ. ܬܘ ܡܢܝ، ܬܘ، ܬܘ، ܬܘ. ܐܘܐ ܓܘܝ ܟܠܗ ܚܫ ܠܗ. ܐܝ. ܐܚ. ܛܥܢܘܟ ܫܒܥܐ ܛܥܢܐ ܝܠܗ. ܐܚ، ܐܚ. ܐܘܦ، ܐܘܦ. ܗܠ ܐܝܡܢ ܦܚ ܒܐܢܐ ܛܝܢܢ̈ܐ ܘܒܐܢܐ ܪܙܠܐ ܝܐ ܡܪܝ؟ ܝܐ ܐܠܗܐ، ܦܚܬ ܗܘܐ ܠܢܝ ܚܕ ܐܘܪܚܐ. ܠܝܬ ܚܕ ܡܗܝܪܢ، ܐܦ ܚܕ ܠܐ ܝܠܗ ܪܝܐ ܒܢ. ܐܘ ܚܠܩ ܘܪܚܡܐ ܕܝܗ ܒܩܕܚ ܠܗ. ܕܐܟܝ ܕܝܠܗ ܚܝܐ ܒܒܘ̈ܬܢ، ܐܦ ܐܚܢܝ ܒܚܝܚ ܠܗ ܒܪܘܢܝ. ܐܙܚ. ܓܘܓ. ܕܩܘ، ܕܩܘ، ܣܛܝܡܐ ܒܝܬܘܟ. ܩܘ ܚܕܟܡܐ ܡܩܡܝ. ܐܚ، ܐܚ ܒܒܝ، ܐܝ، ܐܝ. ܛܥܢܐ ܛܠܘܟ؟ ܠܐ ܫܘܩܠܐ، ܒܣ ܕܪܝܐ ܠܚܨܝ. ܕܝ ܓܠܕܝ. ܐܚ. ܠܐ ܦܝܫ ܠܗ ܗܠܐ ܓܘ ܕܐܝܐ ܡܛܪܐ. ܩܘ ܬܘܚ ܒܒܝ. ܦܪܕܝܣܐ ܒܒܘܟ ܘܝܡܘܟ ܒܣܡܬܐ ܒܪܬܝ. ܐܚ، ܐܘܦ. ܟܝܚܐ ܒܣ ܒܥܝܢ ܡܢܝܚܢ. ܟܠܗ ܕܐܝܐ ܐܘܪܚܐ ܦܩܠܐ ܩܡ ܡܚܢܐ. ܒܪܬܝ، ܐܢܐ ܡܘܕܝ ܣܛܠܐ ܝܠܗ ܐܟܐ؟ ܐܢܐ ܡܘܕܝ ܐܡܪܐ ܝܠܗ؟ ܝܐ ܒܒܐ، ܠܐ ܬܚܙܝ ܐܢ ܕܠܘܦܐ ܕܝܢܐ ܨܠܝܐ؟ ܐܝ ܗܪ ܡܪܚ ܕܠܘܦܐ. ܝܐ ܡܪܬ ܡܛܪܐ ܐܟܐ ܝܠܗ ܨܠܝܐ، ܠܐ ܛܠܐ ܩܡ ܬܪܥܐ. ܐܘܦ. ܕܚܘܬ ܒܒܝ، ܘܠܘ ܕܟܝܚܐ ܕܩܘ ܚܕܟܡܐ ܡܢܕܪ ܓܪܐ. ܐܝ ܡܘ ܡܢܕܝܪܢ؟ ܐܝܟܐ ܡܢܕܪܢ، ܐܝܟܐ ܫܒܩܢ؟ ܠܐ ܟܠܗ ܐܘܐ ܓܪܐ ܝܠܗ ܦܩܝܐ. ܝܠܗ ܥܕ ܚܡ ܦܝܫܐ ܚܕ ܚܝܐ ܒܒܝ، ܕܚܙܝ ܡܛܪܐ. ܐܘܦ، ܝܐ ܐܠܗܐ، ܝܐ ܐܠܗܐ. ܐܝܡܢ ܡܢܚܚ؟ ܐܢܐ ܐܝܟܐ ܡܢܕܝܪܢ، ܐܝܟܐ ܠܐ ܡܢܕܝܪܢ. ܗܘܠܗ ܟܠܗ ܒܝܬܐ ܚܪܝܒܐ. ܗܘܠܗ ܡܒܘܙܒܝܙܐ. ܟܠܗ ܕܠܘܦܐ ܨܠܝܐ ܓܘ ܒܝܬܐ. ܝܐ ܡܪܝܐ. ܫܠܡܐ ܥܠܘܟ. ܒܫܝܢܐ ܒܛܒܬܐ. ܩܘܬܐ ܗܘܐ ܠܘܟ. ܦܪܕܝܣܐ ܒܒܘܟ ܘܝܡܘܟ ܒܫܝܢܐ. ܒܫܝܢܐ ܫܪܝܫܝ ܕܐܟܝ ܝܘܬ؟ ܝܐ ܒܢܙܘܢ ܚܕܟܡܐ ܚܒܘܫ̈ܐ ܠܐ ܐܡܪܬ ܝܐ ܓܙܪ. ܚܒܘܫ̈ܐ؟ ܐܝ ܟܡ ܙܒܢܝ ܠܐ. ܐܗܐ. ܕܐܝ ܥܒܘܪ ܠܐ ܝܕܥܬ ܚܒܘܫ، ܐܝ ܥܒܘܪ ܬܘ ܫܬܝ ܠܗ ܚܕ ܟܐܝ ܘܚܪܬܐ. ܝܠܐ ܡܐ. ܕܐܝ ܦܩܕ ܗܝܘ. ܗܝܘ ܒܪܘܢܝ، ܗܝܘ. ܥܒܘܪ، ܥܒܘܪ ܡܡ، ܫܘܪܬܘ. ܗܝܘ. ܒܣܝܡܐ ܡܡ، ܒܣܝܡܐ. ܝܐ ܐܠܗܐ. ܬܘ ܒܒܝ، ܬܘ. ܒܫܬܐ ܠܘܟ. ܫܢ ܓܢܘܟ ܒܣܝܡܐ ܡܡ. ܐܬܝ ܕܐܟܐ ܒܪܘܢܝ؟ ܐܢܐ ܕܡܕܝܢܬܢ ܡܡ. ܡܕܝܢܬܐ. ܐܝ ܗܡܢ. ܐܗܐ، ܚܝܪ ܒܒܐ. ܘܐܠܠܗ ܡܡܘ ܠܝܬ ܠܝ ܠܐܟܐ ܒܢܙܘܢ ܚܕܟܡܐ ܚܒܘܫ̈ܐ. ܚܒܘܫ̈ܐ؟ ܐܝ ܗܡܢ. ܗܐ، ܗܐ. ܡܡܘ ܪܝ ܐܚܬܘܢ ܕܐܟܝ ܩܕܘܬܘ ܠܗ ܓܘ ܕܐܝܐ ܡܬܐ، ܗܕܟܐ ܡܒܗܕܠ، ܩܪܬܐ، ܐܢܝ ܕܠܘܦ̈ܐ، ܩܪܝܬܐ، ܠܐ ܐܡܪܬ ܠܝ؟ ܗܐ، ܗܐ، ܡܡܝ. ܒܪܘܢܝ ܐܚܢܝ ܚܕܟܡܐ ܐܢܫ̈ܐ ܦܩܝܪ̈ܐ، ܦܩܝܪ̈ܐ. ܠܝܬ ܠܢ ܟܕ ܘܟܬܐ ܐܝܟܐ ܕܐܙܠܚ. ܙܘܙ̈ܐ ܠܝܬ ܠܢ. ܐܚܢܝ ܒܚܝܐ ܓܘ ܕܐܝܐ ܡܬܐ. ܐܝܟܐ ܕܐܙܠܚ، ܐܝܟܐ. ܠܝܬ ܠܢ ܟܕ ܘܟܬܐ. ܗܘ ܠܚܡܐ ܕܐܟܠ ܒܬܪ ܕܐܝܐ ܙܪܒܘܬܐ ܝܠܗ. ܒܝܕܥܝܐ ܝܘܬ؟ ܗܐ ܡܡ، ܗܐ. ܗܐ. ܡܘܪܝ ܩܡܘ ܒܬܘ̈ܬܘܟܘܢ ܠܐ ܝܢܐ ܒܢܝ̈ܐ ܕܐܟܝ ܒܬܘ̈ܬܐ ܐܚܪ̈ܢܐ، ܠܐ ܐܡܪܬ ܠܝ؟ ܗܐ، ܗܐ، ܒܪܘܢܝ. ܐܚܢܝ ܗܕܟܐ ܟܬܒܬܐ ܝܠܢ. ܐܚܢܝ ܚܕܟܡܐ ܐܢܫ̈ܐ ܦܩܝܪ̈ܐ ܝܘܚ. ܐܦ ܚܕ ܠܐ ܪܚܡ ܠܢ، ܒܣ ܚܕ ܐܠܗܐ ܪܚܡ ܠܢ. ܗܐ ܡܡ ܗܐ. ܡܘܪܝ ܩܡܘ ܐܚܬܘܢ ܠܐ ܝܬܘܢ ܫܡܝܥܐ ܒܣܥܬܐ ܕܐܨܘܬ̈ܐ ܕܣܘܪ̈ܝܝܐ؟ ܡܘܕܝ ܒܪܘܢܝ؟ ܣܘܝܬ̈ܐ ܕܣܘܪ̈ܝܝܐ؟ ܠܐ ܡܡ ܠܐ. ܐܡܪܝ ܠܗ ܣܥܬܐ ܕܐܨܘܬ̈ܐ ܕܣܘܪ̈ܝܝܐ. ܐܝ ܡܘܕܝ ܝܠܗ ܐܝܐ ܐܡܝܪܬܐ ܕܝܬ ܐܡܪ ܠܗ؟ ܐܗܐ. ܐܝܐ ܣܥܬܐ ܫܘܠܐ ܕܝܗ ܡܘܕܝ ܝܠܗ؟ ܫܘܠܐ ܕܝܗ ܡܥܡܪܬܐ ܕܡܬܘܬ̈ܐ ܕܝܢ ܕܣܘܪ̈ܝܝܐ ܒܣ. ܝܥܢܝ ܣܒ̈ܐ ܘܣܘܝܬ̈ܐ ܡܐܡܪܝ ܠܗ؟ ܠܐ ܣܒ̈ܐ ܘܣܘܝܬ̈ܐ. ܗܐ ܡܘܕܝ؟ ܣܥܬܐ ܕܐܨܘܬ̈ܐ ܕܣܘܪ̈ܝܝܐ. ܗܐ، ܗܐ. ܗܐ، ܗܐ. ܐܢܐ ܡܘܕܝ ܦܠܚܝ؟ ܐܢܝ ܡܐܡܪܝ ܡܬܘܬ̈ܐ ܕܝܢ. ܗܐ، ܝܥܢܝ ܡܐܡܪܝ ܠܗ ܡܬܐ؟ ܡܐܡܪܝ ܠܗ، ܗܐ. ܗܐ، ܗܐ. ܗܐ. ܐܝ، ܕܓܘܫ ܕܐܙܠܚ ܟܣ ܡܘܚܬܪ. ܕܐܡܪܚ ܠܗ ܒܕܗܘ ܡܢܕܝ ܕܝܬ ܐܡܪ ܠܗ. ܗܐ، ܗܐ. ܕܗܕܝܐ ܓܘܫ ܐܙܠܚ، ܬܡܡܚ ܫܘܠܝ، ܙܒܢܚ ܚܒܘܫ̈ܐ، ܚܪܬܐ ܡܢ ܬܡܐ ܐܢܐ ܡܡ ܡܨܠܢܘܟ، ܨܠܚ ܠܕܗܝ ܣܥܬܐ. ܗܐ ܒܪܘܢܝ، ܗܐ. ܘܠܐ ܘܠܐ ܡܗܡܘܢܐ ܗܕܟܐ ܡܢܕܝ ܐܝܬܢ. ܒܣ ܝܠܐ ܕܐܙܠܚ. ܝܐ ܐܠܗܐ. ܝܐ ܐܠܗܐ. ܐܚܘܢܝ ܒܝܬܘ ܕܐܟܝ؟ ܫܝܢܐ، ܫܝܢܐ ܫܒܒܝ ܕܘܝܕ. ܟܝܦܘܟ؟ ܫܝܢܐ، ܪܒ ܫܝܢܐ. ܐܘܐ ܝܠܐ ܕܐܝܬ ܝܐ ܙܒܢܐ ܚܒܘܫ̈ܐ. ܫܝܢܐ، ܪܒ ܫܝܢܐ. ܐܝܬܠܘܟ ܚܒܘܫ̈ܐ ܕܐܡ ܙܒܘܢܐ؟ ܒܠܐ ܡܡ ܕܘܝܕ ܡܐ ܐܡܪܢܘܟ. ܒܠܐ ܐܝܬܠܝ ܒܣ ܐܠܓ ܪܒܐ ܣܦܝܣܐ ܝܠܗ ܓܘܝܐ. ܣܦܝܣܐ؟ ܗܐ ܒܠܐ. ܬܡܘ ܝܠܗ ܣܦܝܣܐ؟ ܒܠܐ ܐܚܟܝ ܝܕܥܬ ܐܚܘܠ ܕܡܬܘܬܢ ܕܐܟܝ ܝܠܗ. ܗܐ ܒܠܐ. ܕܐܟܝ ܝܠܗ ܟܠܗ ܕܠܘܦܐ ܝܠܗ. ܗܐ، ܗܐ، ܒܝܕܥܝܐ، ܗܐ. ܝܕܥܬ ܪܒܐ ܨܦܝܝ. ܓܕܢܐ ܠܐ ܡܨܚ ܡܡܛܚ ܠܗ ܠܡܕܝܢܬܐ ܩܕ ܙܒܢܚ ܠܗ ܝܐ. ܕܘܣܝ، ܕܘܣܝ. ܗܐ ܒܠܐ ܡܐ. ܡܡ ܫܘܩܠܐ. ܓܘ ܨܠܚ ܠܕܗܝ ܣܥܬܐ ܕܐܨܘܬ̈ܐ ܕܣܘܪ̈ܝܝܐ. ܗܐ. ܐܢܝ ܡܝܬܝ ܠܢ ܐܝ ܢܩܠܐ ܠܐܟܐ ܡܕܪܣܝ ܠܢ ܐܘܪ̈ܚܢܐ. ܘܐܢܝ ܒܝܬܘ̈ܬܐ ܡܕܪܣܝ ܠܗ ܟܠܗ ܒܐܬܬ ܒܐܬܢܒܠ ܩܡ ܬܪܥܐ ܕܒܝܬܘܟ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܣܒܒ ܐܢܝ ܦܠܚܝ ܡܡ ܐܚܢܝ ܚܙܚ ܡܘ ܥܒܕܝ. ܐܚܘܢܝ ܒܝܬܘ ܕܓܘܓ. ܡܪܐ ܕܐܙܠܚ ܐܝܬܢ ܚܕ ܣܝܥܬ ܡܘ ܫܡܐ؟ ܣܥܬܐ. ܣܥܬܐ ܕܣܘܪ̈ܝܐ. ܡܪܐ ܡܐܡܪܝ ܒܝܬܢ̈ܐ، ܡܕܪܣܝ ܠܢ ܓܕܘܬܐ، ܕܐܙܠܚ ܟܣ ܡܘܚܬܪ ܘܕܐܙܠܚ ܟܣ ܠܗܓܝ. ܒܚܝܠܐ ܕܐܠܗܐ. ܝܐ ܝܐ ܐܠܗܐ. ܦܢܝܬܐ ܕܢܗܠܐ، ܗܝ ܦܢܝܬܐ ܕܟܐ ܚܒܫܐ ܠܫܒܥܐ ܡܬܘܬ̈ܐ، ܐܝ ܕܢܦܝܠܬܐ ܝܠܗ ܠܓܪܒܝ ܡܕܢܚܐ ܕܡܕܝܢܬܐ ܕܢܝܢܘܐ. ܘܚܝܘܬܐ ܕܫܟܝܢܐ ܕܐܢܝ ܫܒܥܐ ܡܬܘܬ̈ܐ، ܘܕܝܠܝܗܝ ܪܒܬܟܐ ܘܒܠܡܬ ܘܓܘܠܐ ܘܚܠܝܠܢ̈ܐ ܘܗܙܢ̈ܐ ܘܡܝܪܘܟܐ ܘܟܫܟܒܐ. ܝܠܗ ܥܠ ܙܪܘܥܬܐ ܘܡܪܥܝܬܐ ܕܥܪ̈ܒܐ، ܘܟܐ ܐܣܪܝ ܒܚܕܕܐ ܚܕ ܢܗܪܐ ܙܥܘܪܐ ܫܡܗ ܓܙܠܝ. ܘܐܠܨܝܬܐ ܝܠܗ ܠܡܕܟܘܪܐ ܩܐ ܕܥܡܪ̈ܢܐ ܕܐܢܝ ܡܬܘܬ̈ܐ ܐܬܘܪ̈ܝܬܐ ܚܙܝܐ ܝܢܐ ܪܒܐ ܦܨܠ̈ܐ ܘܐܣܟܡ̈ܐ ܕܣܘܝܦ̈ܐ، ܐܗܐ ܫܒܘܩ ܡܢ ܫܘܦܝܗܝ ܓܘܓܪܦܝܐ ܘܡܦܠܬܝܗܝ ܓܘ ܦܢܝܬܐ ܕܛܘܪ̈ܢܐ. ܐܝܢܐ ܫܟܝܢ̈ܐ ܝܢ ܚܝܢ̈ܐ ܕܐܢܝ ܡܬܘܬ̈ܐ ܡܨܝܐ ܝܢܐ ܕܟܠܝ ܘܡܓܘܓܝ ܠܚܝܘܬܝܗܝ ܘܒܐܘܪ̈ܚܬܐ ܫܪ̈ܘܝܐ ܝܢ بدائية. ܘܫܬܘܗܪܐ ܝܢܐ ܒܢܘܢ̈ܐ ܕܐܢܝ ܡܬܘܬ̈ܐ ܒܙܪܝܙܘܬܐ ܘܛܢܢܘܬܐ ܘܒܙܡܪܐ ܕܪܘܐ ܘܕܝܘܢܝ ܘܫܪܟܐ ܕܥܒܕܘܝܬ̈ܐ ܘܚܘܦܛ̈ܐ ܡܢ ܦܘܠܟܠܘܪ ܥܬܝܩܐ. ܘܩܐ ܟܠܝܬܐ ܡܢ ܩܘܪܒܐ ܥܠ ܐܝܟܢܝܘܬܐ ܕܒܢܝ̈ ܥܡܢ ܓܘ ܟܠ ܦܢܝܬܐ ܘܫܘܦܢ̈ܐ ܘܕܘܟܢ̈ܐ، ܩܝܡ ܠܗ ܣܝܥܬܐ ܡܠܘܟܝܬܐ ܥܠܝܬܐ ܠܨܒܘܬܐ ܕܡܫܝܚܝ̈ܐ، ܗܝ ܕܝܠܗ ܒܪܫܢܘܬܐ ܕܡܝܩܪܐ ܣܪܓܝܣ ܐܓܐܓܢ، ܒܥܒܕܬܐ ܕܬܫܡܫܝܬ̈ܐ ܓܘ ܦܢܝܬܐ ܕܢܗܠܐ. ܗܝ ܕܗܠ ܗܕܝܐ ܝܢ ܚܕ ܡܬܚܐ ܟܪܝܐ ܘܕܡܨܚ ܐܡܪܚ ܝܗܘܐ ܩܛܝܥܬܐ ܡܢ ܦܢܝܬ̈ܐ ܐܚܪ̈ܢܐ ܓܘ ܐܬܪܐ، ܘܒܥܠܬܐ ܕܠܝܬܝܘܬܐ ܕܦܠܛ̈ܐ ܝܢ ܓܕܘܬ̈ܐ ܘܫܪܟܐ ܕܣܢܝܩܘܝܬ̈ܐ ܚܝܘܬܢܝ̈ܐ ܝܘܡܝ̈ܐ. ܘܒܐܗܐ ܦܩܥܬܐ ܝܗܘܐ ܦܣܘܥܬܐ ܩܕܡܝܬܐ ܕܐܬܐ ܠܗ ܠܐܝܬܘܬܐ ܕܐܗܐ ܦܘܠܚܢܐ ܓܢܒܪܐ. ܘܐܝܟ ܕܒܚܙܝܐ ܝܬܘܢ ܚܙܝܢ̈ܢ ܝܕܝܕ̈ܐ، ܦܢܝܬܐ ܕܢܗܠܐ ܝܠܗ ܢܦܝܠܬܐ ܓܘ ܛܘܪ̈ܢܐ ܥܨܝ̈ܐ، ܘܠܦܘܬ ܕܐܗܐ ܦܝܫܐ ܝܢܐ ܡܘܦܠܚܐ ܡܦܩܥܝܬ̈ܐ ܘܡܐܢ̈ܐ ܝܩܘܪ̈ܐ ܩܐ ܫܠܦܬܐ ܕܛܘܪ̈ܢܐ ܘܦܬܚܬܐ ܘܡܫܘܝܬܐ ܕܦܠܛܘܬ̈ܐ. ܘܗܘ ܡܛܐ ܠܗ ܝܘܪܟܐ ܒܘܫ ܡܢ 8 ܟܝܠܘܡܬܪ̈ܐ ܕܥܒܕ ܚܕܐ ܬܫܡܫܬܐ ܩܐ ܒܢܝ̈ ܢܗܠܐ ܕܝܗܘܐ ܚܕ ܚܘܠܡܐ ܩܬܝܗܝ. ܒܢܝ̈ ܐܬܘܪ ܫܡܘܟ ܚܩܝܪ̈ܐ، ܫܡܛ ܠܘܟ ܥܠ ܩܝܕܐ ܐܝܕܬ̈ܐ ܐܣܝܪ̈ܐ. ܒܢܝ̈ ܐܬܘܪ ܫܡܘܟ ܚܩܝܪ̈ܐ، ܫܡܛ ܠܘܟ ܥܠ ܩܝܕܐ ܐܝܕܬ̈ܐ ܐܣܝܪ̈ܐ. ܬܘܠܩ ܠܘܟ ܙܘܠܡܐ ܕܙܒܢܐ ܥܒܝܪܐ، ܡܘܒܣܡ ܠܘܟ ܠܒܐ ܕܠܒܐ ܬܒܝܪܐ. ܬܘܠܩ ܠܘܟ ܙܘܠܡܐ ܕܙܒܢܐ ܥܒܝܪܐ، ܡܒܣܡܢܘܟ ܠܒܐ ܕܠܒܐ ܬܒܝܪܐ، ܒܢܝ̈ ܐܬܘܪ ܫܡܘܟ ܗܡܫܐ ܚܩܝܪܐ، ܫܡܛ ܠܘܟ ܐܢ ܩܝܕܐ ܐܝܕܬ̈ܐ ܐܣܝܪ̈ܐ. ܒܢܝ̈ ܐܬܘܪ ܫܡܘܟ ܗܡܫܐ ܚܩܝܪܐ، ܫܡܛ ܠܘܟ ܐܢ ܩܝܕܐ ܐܝܕܬ̈ܐ ܐܣܝܪ̈ܐ. ܢܝܠܘܟ ܝܐ ܪܒܝܐ ܐܬܪܐ ܕܐܒܗ̈ܢ، ܡܝܩܪܐ ܓܢܒܪܐ ܣܪܓܝܣ ܐܓܐܓܢ. ܒܢܝܠܘܟ ܝܐ ܪܒܝܐ ܐܬܪܐ ܕܐܒܗ̈ܢ، ܡܝܩܪܐ ܓܢܒܪܐ ܣܪܓܝܣ ܐܓܐܓܢ. ܓܘ ܚܝܩܘܬܐ ܠܐ ܫܒܩ ܠܘܟ ܩܬܢ، ܡܘܚܕܝ ܠܘܟ ܠܒܐ ܕܟܠ ܚܕ ܡܢܢ. ܓܘ ܚܝܩܘܬܐ ܠܐ ܫܒܩ ܠܘܟ ܩܬܢ، ܡܘܚܕܝ ܠܘܟ ܠܒܐ ܕܟܠ ܚܕ ܡܢܢ. ܐܚܢܝ ܝܘܚ ܐܕܝܐ ܓܘ ܦܢܝܬܐ ܕܢܗܠܐ. ܐܝܐ ܦܢܝܬܐ ܕܢܗܠܐ ܝܠܗ ܦܢܝܬܐ ܬܐܪܝܟܝܬܐ، ܥܕܬܢܝܬܐ، ܡܢ ܙܒܢ̈ܐ ܩܕܡܝ̈ܐ ܐܝܬ ܗܘܐ ܓܘܗ ܕܪ̈ܬܐ ܘܥܕܬܘ̈ܬܐ. ܦܝܫܐ ܝܠܗ ܕܘܟܬܗ ܐܝܟ ܡܢܝܘܚܐ ܕܩܕܝܫ̈ܐ، ܘܪܒܐ ܐܢܫ̈ܐ ܐܬܝ زيارات ܩܐ ܕܝܗ. ܐܟܐ ܐܝܬܠܢ ܐܕܝܐ ܗܙܪܢ ܫܒܥܐ ܡܬܘ̈ܬܐ ܟܪ̈ܣܛܝܢܐ ܨܦܝ̈ܐ، ܬܒܥܢ̈ܐ ܕܣܘܪܓܕܐ ܕܡܕܢܚܐ ܕܥܕܬܐ ܥܬܝܩܬܐ ܕܡܕܢܚܐ. ܐܢܝ ܚܡܝܐ ܝܠܗ ܓܘ ܕܐܘܐ ܐܬܪܐ، ܘܢܛܝܪܐ ܝܠܗ ܓܢܗ، ܗܝܪܬܐ ܕܓܢܗ ܘܗܝܪܬܐ ܕܡܪܝܐ، ܡܢ ܟܠ ܙܠܘܡܝܐ ܘܓܘܢܓܪ̈ܐ ܕܦܝܩܐ ܝܠܗ ܒܝܗ ܓܘ ܕܐܗܐ ܐܬܪܐ، ܡܢ ܘܠܝܬܐ ܕܚܝܗ ܕܚܝܐ ܝܠܗ ܠܐܟܐ، ܟܕ ܐܢܝ ܟܪܝܚܐ ܪܒܐ ܕܫܡܢ̈ܐ. ܐܝܢܐ ܐܠܗܐ ܝܗܒܠܗ ܝܠܗ صبر، ܨܒܝܪܐ ܝܠܗ ܩܡ ܟܠ ܓܘܢܓܪ̈ܐ، ܗܠ ܐܕܝܘܡ ܝܘܡܐ. ܒܚܙܝܐ ܝܘܚ ܐܕܝܘܡ ܠܐܟܐ ܡܫܝܢܐ ܒܦܠܚܐ ܝܠܗ، ܐܘܪܚܐ ܦܝܫܐ ܝܠܗ ܦܬܝܚܬܐ، ܒܨܠܝܐ ܝܠܗ ܡܢ ܒܟܪܡܢܐ ܘܐܝܬ ܓܫܪܐ، ܘܒܥܒܪܐ ܝܠܗ ܓܘ ܡܬܘ̈ܬܐ، ܒܟܠ ܡܬܘ̈ܬܐ، ܫܒܥܐ ܡܬܘ̈ܬܐ ܝܠܗ ܡܪܘܟܐ ܘܪܒܬܟܐ ܘܒܠܡܬ ܘܗܝܙܢܐ ܘܚܠܝܠܢܐ ܘܓܘܠܐ ܘܟܫܟܒܐ. ܗܠܒܬ ܩܐ ܓܗܐ ܩܕܡܝܬܐ ܚܙܝܐ ܗܕܟܐ ܡܢܕܝ ܓܘ ܕܐܗܐ ܐܬܪܐ، ܘܐܗܐ ܓܕܐ ܝܠܗ ܚܝ̈ܐ ܩܐ ܕܐܝܐ ܕܘܟܬܐ، ܘܚܝ̈ܐ ܩܐ ܒܢܝ̈ ܥܡܐ ܕܝܠܗ ܒܚܝܐ ܓܘ ܕܐܗܐ ܕܘܟܬܐ. ܣܒܒ ܗܠ ܐܕܝܐ ܐܝܟ ܚܕ ܦܓܪܐ ܡܝܬܐ ܝܗܘܐ ܐܗܐ منطقة، ܐܗܐ ܕܘܟܬܐ ܟܠܗ. ܐܝܢܐ ܐܕܝܐ ܚܝܠܐ ܒܕܐܘܐ ܥܒܪܬܐ ܕܐܗܐ ܐܘܪܚܐ، ܥܒܪܬܐ ܕܐܗܐ ܓܕܐ، ܗܘܐ ܠܗ ܐܝܟ ܗܘ ܘܪܝܕܐ ܕܠܒܐ ܕܝܗܒܠ ܕܡܐ ܩܐ ܟܠܗ ܦܓܪܐ، ܗܕܟܐ ܐܗܐ ܓܕܐ ܒܬ ܝܗܒܠ ܚܝܘܬܐ ܩܐ ܟܠܗ ܕܐܘܐ ܐܬܪܐ ܕܒܚܝܐ ܓܘܗ، ܩܐ ܟܠܗ ܡܫܪܝܬܐ ܕܢܗܠܐ، ܘܩܐ ܟܠܗ ܐܪܙܝܒܢܐ ܕܐܢܫ̈ܐ ܕܒܚܝܐ ܝܠܗ ܓܘ ܕܐܗܐ ܡܫܪܝܬܐ ܕܢܗܠܐ. ܐܚܢܢ ܐܝܬܠܢ ܛܥܢܬܐ ܕܡܢܬܐ ܩܕܡܝܐ ܡܢ ܡܪܝܐ ܐܠܗܐ، ܘܐܝܬܠܢ ܛܥܢܬܐ ܕܡܢܬܐ ܡܢ ܪܒܝ ܣܪܓܝܣ ܐܓܐܓܢ، ܒܛܠܒܐ ܕܡܪܝܐ ܕܒܩ ܠܗ ܐܝܕܗ، ܘܡܪܝܐ ܡܢܬܐ ܡܢܗ، ܡܪܝܐ ܝܗܒܠܗ ܚܝ̈ܐ ܝܪ̈ܝܟܐ، ܩܕ ܗܝܪ ܘܗܝܘܪܐ ܝܠܗ ܗܕܟܐ ܟܠܗ ܕܘܟܢ̈ܐ ܕܒܚܝܐ ܝܠܗ ܐܬܘܪ̈ܝܐ ܕܝܢ ܕܡܕܢܚܐ ܓܘ عراق. ܠܐ ܝܠܗ ܐܚܟܝ ܐܗܐ ܦܢܝܬܐ، ܐܝܢܐ ܕܒܝܩܐ ܝܠܗ ܪܒܐ ܕܘܟܢ̈ܐ، ܡܗܝܘܪܐ ܝܠܗ ܩܐ ܪܒܐ ܕܘܟܢ̈ܐ، ܘܦܠܚܐ ܝܠܗ ܒܪܒܐ ܕܘܟܢ̈ܐ، ܘܫܘܠܢ̈ܐ ܦܝܫܐ ܝܠܗ ܚܙܝܐ. ܒܘܬ ܗܕܟܐ ܛܥܢܚ ܡܢܬܐ ܡܢܗ ܪܒܐ، ܕܡܪܝܐ ܢܛܪ ܠܗ ܘܦܨܐ ܠܗ ܡܢ ܟܠܗ ܓܘܪ̈ܒܐ. ܐܚܬܘܢ ܕܗܘܝܬܘܢ ܒܣܝܡ̈ܐ ܪܒܐ. ܘܐܚܘܢܐ ܦܪܢܣܘ، ܗܘ ܕܝܠܗ ܐܕܝܐ مشرف ܠܕܐܢܐ ܦܘܠܚܢ̈ܐ ܟܠܗ، ܐܦ ܗܘ ܒܛܥܢܚ ܡܢܬܐ ܡܢܗ، ܓܝܐ ܝܠܗ ܕܐܬܐ ܝܠܗ، ܥܣܩܘܬܐ ܥܒܝܪܐ ܝܠܗ ܠܐܟܐ ܓܘ ܕܐܗܐ ܐܘܪܚܐ، ܪܒܐ ܙܚܡܬ ܥܒܪܬܐ. ܣܒܒ ܠܝܬ ܐܘܪܚܐ ܡܢ زمان عثمانيين ܘܠܐ عباسيين ܘܠܐ ܥܪ̈ܒܝܐ ܘܠܐ ܩܘܪ̈ܕܝܐ ܘܠܐ ܟܘ ܚܘܟܡܐ ܠܐ ܝܗܘܐ ܡܘܪܐ ܐܘܪܚܐ، ܐܕܝܐ ܒܐܘܪܚܐ ܕܐܢܐ ܒܥܒܪܐ ܝܠܗ ܐܗܐ ܐܘܪܚܐ، ܚܕ ܓܗܐ ܩܕܡܝܐ ܓܘ تاريخ ܕܦܢܝܬܐ ܕܢܗܠܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܐܡܝܢ. ܡܢܕܪܫ ܒܚܙܝܐ ܝܬܘܢ ܝܠ̈ܐ ܕܡܕܪܫܬܐ، ܝܠ̈ܐ ܕܡܕܪܫܬܐ ܒܐܩܠܝܐ ܪܒܝܬܝܐ، ܘܗܝܓܗ ܓܘ ܛܝܢܐ ܐܬܝ ܗܡܫܐ. ܐܕܝܐ ܦܠܝܛܐ ܠܗܘܢ ܡܕܪܣܐ، ܐܬܐ ܠܗ ܦܠܚܐ، ܠܐ ܝܠܗ ܡܨܝܐ ܐܬܝ ܓܘ ܬܢܒܝܠܐ، ܒܚܫܐ ܝܠܗ ܒܐܩܠܝܐ ܩܐ ܒܬܘ̈ܬܐ. ܐܝܢܐ ܐܘܐ ܓܕܐ ܒܬ ܬܪܣ، ܐܝ ܐܘܪܚܐ ܒܬ ܬܪܣܐ، ܐܢ ܡܪܝܘܢܬܐ، ܬܢܒܝܠ ܒܬ ܐܙܠ، ܒܬ ܐܬܐ ܫܩܠܐ ܠܗ ܡܢ ܒܬܘ̈ܬܐ، ܡܢ ܠܐ ܡܕܪܣܐ ܘܕܥܪܝ. ܘܣܢܝܩܐ ܝܘܚ ܕܗܘܐ ܠܗ ܬܢܒܝܠܐ، ܠܝܬ ܠܢ ܬܢܒܝܠ. ܣܢܝܩܐ ܗܝܪܝ ܠܢ ܐܢܫ̈ܐ، ܩܕ ܡܫܕܪܝ ܠܢ ܚܕ ܦܣ ܙܥܘܪܬܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ، ܩܕ ܐܙܠܝ ܘܐܬܝ ܡܬܘ̈ܬܐ، ܝܥܢܝ ܬܪܝ ܦܣ̈ܐ. ܠܝܠܝ ܥܝܢܝ ܟܡܝܠܝ، ܡܘܨܠ ܐܪܒܝܠ ܚܙܝܠܝ، ܝܘܡܢ̈ܐ ܕܚܘܡܘ ܟܪܟܘܟ، ܗܠ ܩܘܫܬܐ ܕܚܪܝܠܝ، ܚܕܟܡܐ ܡܬܘ̈ܬܝ ܒܠܝܐ، ܚܕܟܡܐ ܛܥܘܢܝܬ̈ܐ ܚܠܝܐ، ܟܪܡܢ̈ܐ ܓܓܠܐ ܓܕܝܠܐ، ܛܥܘܢܬܐ ܕܚܘܪܡܐ ܩܢܕܝܠܐ، ܦܠܚ̈ܐ ܟܠ ܓܡܝܪܐ، ܐܝܕܐ ܥܠ ܦܙܠܐ ܚܕܝܪܐ، ܐܝܕܬ̈ܐ ܡܓܠܘܡܝܪܐ، ܥܠ ܩܨܐ ܛܘܠܐ ܬܝܒܐ. ܛܝܪܢܐ ܪܡܐ ܣܩܠܝ، ܒܫܘܛܐ ܕܦܝܫܐ ܬܦܩܠܝ، ܥܫܝܢܐ ܐܬܘܪܝܐ، ܚܩܪܐ ܕܐܘܡܬܐ ܐܬܘܪܝܐ، ܟܪܡܢ̈ܐ ܕܒܪܒܠ ܡܛܝܠܝ، ܡܪܝܚܐ ܕܚܒܘܝ ܫܪܒܝܠܝ، ܒܪܒܠ ܐܪܝܐ ܙܚܡܐ، ܡܠܝܐ ܡܢ ܚܘܒܐ ܘܪ̈ܚܡܐ، ܚܙܢܝܢ ܟܫܝܪܐ، ܟܠ ܒܣܗܕܘܬܐ ܚܬܝܪܐ، ܠܚܡܐ ܕܣܘܦܪܐ ܣܢܩܢܐ، ܒܛܛܐ ܕܚܨܐ ܡܠܚܢܐ، ܐܪܒܝܠ ܡܕܝܢܬܐ ܕܚܐܪܘܬܐ، ܦܪܣܢܬܐ ܕܡܫܝܚܝܘܬܐ، ܕܝܪܘ ܡܠܝܐ ܡܢ ܪܥܝܐ، ܩܕܝܫܐ ܐܬܘܪܝܐ. ܘܥܣܩܘܝܬ̈ܐ ܐܢܝ ܕܟܠܝܐ ܝܗܘܘ ܩܡ ܝܠܘܦ̈ܢ ܓܘ ܡܬܘܬ̈ܐ، ܝܗܘܐ ܐܘܪܚܐ ܕܡܫܢܝܬܐ ܡܢ ܡܬܘܬ̈ܐ ܠܡܕܪܫܝܬܐ، ܘܟܕ ܛܠܝܒ ܠܗܘܢ ܐܒܗܬ̈ܐ ܕܝܠܘܦ̈ܐ ܡܢ ܣܝܥܬܐ ܥܠܝܬܐ ܕܡܦܪܝ ܩܬܝܗܝ ܬܪܝ ܪܕܝܬ̈ܐ ܡܢ ܐܬܫܐ ܕܟܘܣܬܪ. ܘܐܗܐ ܡܛܠܒ ܦܝܫܠܗ ܬܘܡܡܐ ܡܢ ܓܒ ܣܝܥܬܐ ܘܒܟܠ ܐܝܩܪܐ، ܘܗܕܝܐ ܒܚܙܝܐ ܝܘܚ ܠܝܠܘܦ̈ܢ ܡܫܢܘܝܐ ܝܢܐ ܒܪܕܝܬܐ ܘܒܟܠ ܚܕܘܬܐ. ܓܘ ܐܬܪܐ ܕܚܘܠܡܐ ܚܕܪܝ، ܡܢ ܡܬܐ ܠܡܬܐ ܥܒܪܝ، ܛܝܪܝ ܥܠ ܗܒܢܝܐ، ܒܥܪܘܩܐ ܕܩܛܓܝܐ، ܥܪܘܩܐ ܚܙܝܢ̈ܢ ܡܘܚܒ̈ܐ ܘܫܡܥܢ̈ܢ ܒܟܠ ܕܘܟܐ، ܒܫܘܪܝܐ ܕܗܡܙܡܬܢ، ܒܪܘܟܐ ܝܘܚ ܪܫܐ ܕܫܢܬܐ ܚܕܬܐ 2005 ܩܐ ܟܠܗ ܒܢܝ̈ ܐܘܡܬܢ ܘܩܐ ܟܠܗ ܚܝܢ̈ܐ ܕܐܬܪܐ، ܘܒܚܕ ܠܒܐ ܚܕܝܐ ܘܛܠܒܐ ܝܘܚ ܗܘܝ ܗܡܫܐ ܡܬܩܕܡܢ̈ܐ ܓܘ ܟܠ ܦܣܘܥܬܐ ܕܡܫܢܚ ܠܗ ܓܘ ܐܬܪܐ. ܘܗܕܝܐ ܐܚܢܢ ܒܫܩܠܐ ܝܘܚ ܐܗܐ ܨܘܪܬܐ ܝܘܚ ܓܘ ܦܢܝܬܐ ܕܢܗܠܐ، ܘܦܪܝܫܐܝܬ ܓܘ ܡܕܪܫܬܐ ܕܗܝܙܢܟܐ، ܐܝ ܕܝܠܗ ܛܠܐ ܡܩܪܘܝܐ ܩܐ ܬܪܝ ܣܗܡ̈ܐ، ܫܪܘܝܐ ܘܡܨܥܝܐ. ܘܗܕܝܐ ܒܛܠܒܐ ܝܘܚ ܡܢ ܛܘܒܬܢܘܬܐ ܕܡܪܝ ܬܐܘܡܐ، ܡܝܛܪܦܘܠܝܛܐ ܕܢܝܢܘܐ ܘܓܘ ܐܩܠܝܡܐ ܕܟܘܪܕܣܬܢ، ܕܥܕܬܐ ܥܬܝܩܬܐ ܕܡܕܢܚܐ، ܒܬ ܫܡܥܚ ܡܢܗ ܚܕܟܡܐ ܗܡܙܡܝܬ̈ܐ ܒܬ ܡܩܪܒ ܠܗ ܩܬܢ. ܘܚܪܬܐ ܒܬ ܫܡܥܚ ܡܢ ܡܕܒܪܢܐ ܕܬܪܘܝ ܡܕܪܫܝܬ̈ܐ، ܪܒܝ ܝܘܚܢܢ ܡܕܒܪܢܐ ܕܡܕܪܫܬܐ ܕܗܝܙܢܟܐ ܫܪܘܝܬܐ، ܘܪܒܝ ܚܢܢܝܐ ܡܕܒܪܢܐ ܕܡܨܥܝܬܐ ܕܡܪܓܐ، ܘܣܗܡܐ ܙܘܕܐ ܡܢ ܡܠܦܢ̈ܐ ܗܕܝܪ̈ܐ ܝܢܐ ܠܐܟܐ ܘܚܘܪܕܩܢ̈ܐ ܓܘ ܦܢܝܬܐ ܕܢܗܠܐ، ܘܚܕܝܐ ܝܘܚ ܘܦܨܝܚܐ ܝܘܚ ܘܐܘܦ ܙܐ ܡܚܠܝܬܐ ܩܐ ܡܝܩܪܬܐ ܕܡܝܩܪܐ ܦܪܢܣܘ، ܐܘܦ ܗܘ ܕܗܕܝܪܐ ܝܠܗ ܥܡܢ، ܘܗܘ ܡܘܩܪܒ ܠܗ ܚܕܟܡܐ ܕܫܢ̈ܐ ܐܠܢ ܡܢ ܡܝܩܪܘܬܐ ܕܣܪܓܝܣ ܐܓܐܓܢ، ܘܡܢ ܫܘܠܛܢܐ ܕܒܚܟܡܐ ܝܠܗ ܓܘ ܐܩܠܝܡܐ ܕܟܘܪܕܣܬܢ، ܘܐܬܝܬܘܢ ܒܫܝܢܐ ܘܚܕܝܐ ܝܘܚ ܘܡܠܝܐ ܝܘܚ ܚܕܘܬܐ ܘܦܨܝܚܐ ܝܘܚ، ܣܒܒ ܐܗܐ ܚܠܡܬ ܝܠܗ ܩܐ ܒܢܘܢ̈ܢ، ܣܒܒ ܐܢ ܟܡܐ ܫܢ̈ܐ ܡܢ 1926 ܥܡܝܪܐ ܝܘܚ ܓܘ ܕܐܗܐ ܦܢܝܬܐ، ܠܐ ܝܘܚ ܚܙܝܐ ممكن ܗܕܟܐ ܡܢܕܝܢ̈ܐ ܚܕܡܢ̈ܐ ܩܐ ܕܐܗܐ ܥܠܡܐ. ܗܝܓܗ ܡܢܕܪܫ ܒܪܘܟܐ ܝܘܢ ܪܫܐ ܕܫܢܬܐ ܘܡܘܠܕܐ ܕܡܪܢ ܩܐ ܟܠܗ ܐܚܘܢܘ̈ܬܢ، ܘܐܬܝܬܘܢ ܒܫܝܢܐ ܟܠܘܟܘܢ، ܘܛܠܒܐ ܝܘܚ ܡܢ ܡܝܩܪܘܬܐ ܕܛܘܒܬܢܘܬܐ ܕܡܪܝ ܬܐܘܡܐ ܕܡܩܪܒ ܠܢ ܚܕܟܡܐ ܗܡܙܡܝܬ̈ܐ ܘܦܩܕ. ܪܒܐ ܒܫܝܢܐ ܐܬܝܬܘܢ ܟܠܘܟܘܢ ܓܘ ܕܐܗܐ ܕܘܟܬܐ ܒܪܝܟܬܐ ܘܡܒܘܪܟܬܐ ܕܡܪܝܐ. ܡܢ ܣܒܒ ܡܪܝܐ ܝܗܘܐ ܢܛܘܪܐ ܕܐܗܐ ܕܘܟܬܐ ܘܕܐܗܐ ܦܢܝܬܐ، ܘܢܦܝܠܬܐ ܗܘܐ ܓܘ ܪܒܐ ܐܘܩܢ̈ܐ ܘܪܒܐ ܐܘܠܨܢ̈ܐ. ܐܝܢܐ ܗܝܒܝ ܕܐܝܬ ܗܘܐ ܠܢ ܒܡܪܢ ܝܫܘܥ ܡܫܝܚܐ ܒܐܠܗܐ، ܦܘܨܐ ܠܗ ܐܠܢ ܡܢ ܟܠ ܕܐܢܝ ܓܘܪ̈ܒܐ، ܗܠ ܡܛܐ ܠܢ ܠܐܗܐ ܝܘܡܐ ܕܚܐܪܘܬܐ ܘܐܙܕܘܬܐ، ܕܝܘܚ ܒܥܒܪܐ ܘܒܦܠܛܐ ܘܒܣܩܐ ܘܒܨܠܝܐ ܓܘ ܕܐܗܐ ܡܫܪܝܬܐ ܕܢܗܠܐ. ܐܗܐ ܒܐܬܝܐ ܝܠܗ ܡܢ ܣܒܪܬܐ. ܘܐܝܬ ܠܢ ܡܬܠܐ ܪܒܐ ܡܢ ܟܬܒ̈ܐ ܩܕܝܫ̈ܐ ܒܐܡܪܐ ܝܠܗ: ܕܟܘܪܘܢ ܣܒܪܬܐ ܕܐܝܘܒ ܟܐ ܝܢܐ. ܟܡܐ ܣܒܝܪܐ ܝܠܗ ܩܡ ܓܘܢܓܪ̈ܐ، ܚܪܬܐ ܗܘܐ ܠܗ ܦܠܛܐ ܒܣܝܡܐ ܡܢ ܡܪܝܐ، ܣܒܒ ܡܩܘܒܠ ܠܗ ܪܒܐ ܓܘܢܓܪ̈ܐ ܘܫܩܝܠ ܠܗ ܪܒܐ ܪܗܬܘܬܐ. ܐܚܢܢ ܕܐ ܕܝܘܡܐ ܚܠܡܢ ܒܡܛܝܐ ܝܠܗ ܠܚܙܘܐ، ܚܙܚ ܠܗ ܩܡ ܥܝܢܢ، ܘܒܚܕܝܐ ܝܘܚ ܚܕܘܬܐ ܓܘܪܬܐ ܘܪܒܬܐ ܒܡܫܪܝܬܐ ܕܢܗܠܐ، ܒܒܢܘܢ̈ܐ، ܒܣܒ̈ܐ ܘܣܒܝܬ̈ܐ، ܒܓܗܠ̈ܐ ܘܓܘܢܩ̈ܐ ܘܚܡܬ̈ܐ، ܘܐܢܐ ܝܠ̈ܐ ܙܥܘܪ̈ܐ ܕܡܕܪܣܐ، ܪܒܐ ܒܚܕܝܐ ܝܘܚ ܒܝܕ ܕܝܘܡܐ ܡܛܝܐ ܝܠܗ ܚܕܐ ܪܗܬܘܬܐ ܕܦܓܪܐ ܘܪܘܚܐ. ܥܕܬܘܬ̈ܐ ܦܝܫܐ ܝܠܗ ܒܢܝܐ، ܡܕܪ̈ܫܝܬܐ ܒܬ ܦܝܫܝ ܒܢܝܐ، ܗܘܣܦܝܛܠ̈ܐ ܒܬ ܦܝܫܝ ܒܢܝܐ، ܐܘܪ̈ܚܬܐ ܦܝܫܐ ܝܠܗ ܦܬܝܚܐ، ܐܢ ܡܢܕܝܢ̈ܐ ܕܐܝܬܠܢ ناقص ܟܠܗ ܒܬ ܦܝܫܝ ܡܟܡܠܐ ܒܚܝܠܐ ܕܡܪܝܐ ܘܒܚܝܠܐ ܕܡܕܒܪ̈ܢܐ ܕܐܩܠܝܡ ܕܟܘܪܕܣܬܢ، ܘمخصوص ܒܕܟܪܐ ܝܘܚ ܡܝܩܪܘܬܐ ܕܐܚܘܢܢ ܣܪܓܝܣ ܐܓܐܓܢ. ܐܘܢ ܕܝܠܗ ܟܠܝܐ ܘܒܟܠܝܐ ܝܠܗ ܘܝܗܒܐ ܝܠܗ ܩܘܠܐ ܩܐ ܕܝܢ ܩܕ ܡܟܡܠ ܟܠ ܢܘܩܨܢܝܬ̈ܐ ܕܐܝܬܠܢ ܓܘ ܕܐܗܐ ܡܫܪܝܬܐ. ܘܐܚܢܢ ܗܡܘܢܐ ܝܘܚ ܒܬ ܡܟܡܠ ܠܗܘܢ، ܡܣܒܒ ܡܫܘܪܝܐ ܝܠܗ، ܘܐܠܗܐ ܗܝܪܗ ܩܕ ܡܟܡܠ ܠܗܘܢ ܩܐ ܕܝܢ ܟܠ ܐܢܐ ܒܨܪ̈ܘܬܢ. ܛܠܝܒܐ ܝܘܚ ܘܨܒܝܪܐ ܝܘܚ. ܐܚܪܢܐ ܠܐ ܡܓܢܓܪܚ ܠܗ ܒܛܠܒܐ ܪܒܐ، ܗܡܘܢܐ ܝܘܚ ܒܣ ܣܦܪܚ ܘܟܠ ܚܕ ܡܢܕܝ ܒܬ ܐܬܐ ܠܢ. ܐܠܗܐ ܡܒܪܟ ܠܗ ܣܪܓܝܣ ܐܓܐܓܢ، ܘܐܠܗܐ ܡܒܪܟ ܠܗ ܟܠ ܦܠܚ̈ܐ ܘܡܕܒܪ̈ܢܐ ܚܟܝܡ̈ܐ ܕܐܝܬܠܢ ܓܘ ܐܩܠܝܡ ܕܟܘܪܕܣܬܢ، ܘمخصوص ܐܚܘܢܢ ܦܪܢܣܘ، ܐܦ ܗܘ ܕܒܟܟܚܐ ܝܠܗ ܒܣܩܐ ܨܠܝܬܐ ܒܐܝܐ ܐܘܪܚܐ ܡܣܩܕܢܬܐ، ܐܝܢܐ ܐܕܝܐ ܒܬ ܥܒܕ ܠܗ ܪܗܬ ܩܐ ܕܝܢ ܟܠܢ. ܚܫܒܢ ܐܕܝܐ ܟܠ ܚܕ ܐܢܫܐ ܡܨܐ ܐܘܦ ܐܩܠܗ ܓܘܓ ܪܒܐ ܡܢܝܘܚܐ ܝܠܗ ܓܘ ܕܐܗܐ ܓܕܐ ܕܡܛܪܘܙܐ ܝܠܗ ܩܐ ܕܝܢ. ܘܗܕܟܐ ܙܐ ܒܬ ܡܛܚ ܠܟܡܝܠܘܬܐ ܕܟܟܚܢ، ܐܝܡܢ ܕܟܠ ܐܢܐ ܡܢܕܝܢ̈ܐ ܡܟܡܠܝ ܠܢ، ܘܡܪܝܐ ܝܐ ܕܥܪ ܫܝܢܐ ܘܫܠܡܐ ܓܘ ܐܬܪܐ ܟܠܗ، ܡܢ ܐܩܠܝܡ ܟܘܪܕܣܬܢ، ܡܢ ܙܟܘ ܗܠ ܒܨܪܐ، ܩܕ ܗܘܐ ܫܝܢܐ ܘܫܠܡܐ ܓܘ ܒܢܝ̈ ܛܝܦܐ ܕܥܝܪܩ ܟܠܗ، ܚܝܝ ܐܚܘܢܘܬܐ ܡܚܕܕܐ ܘܦܠܚܝ ܡܚܕܕܐ ܐܝܕܐ ܓܘ ܐܝܕܐ، ܩܕ ܐܬܪܢ ܒܪܝܟܐ ܡܛܐ ܚܕܐ ܐܝܬܘܬܐ ܕܡܢܬܝܬܐ، ܣܒܒ ܐܬܪܐ ܐܝܬ ܠܗ ܟܠ ܚܕ ܡܢܕܝ ܘܠܐ ܝܠܗ ܣܢܝܩܐ. ܠܙܡ ܐܚܢܢ ܡܣܢܩܚ ܩܐ ܐܢܫ̈ܐ. ܐܕܝܐ ܐܚܢܢ ܣܢܝܩܘܬܢ ܒܬ ܡܠܝܐ ܘܒܬ ܡܠܚ ܣܢܝܩܘܬܐ ܕܐܚܪ̈ܢܐ ܕܝܠܗ ܣܢܝܩܐ. ܐܠܗܐ ܡܒܪܟ ܠܘܟܘܢ ܟܠܘܟܘܢ، ܘܐܠܗܐ ܡܒܪܟ ܠܟܠ ܡܕܒܪ̈ܢܐ، ܘܫܝܢܐ ܘܫܠܡܐ ܕܡܪܝܐ ܥܠ ܟܠܢ. ܐܡܝܢ. ܒܫܡܐ ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. ܦܘܪܣܐ ܕܥܐܕܐ ܕܡܘܠܕܐ ܕܡܪܢ ܘܪܫ ܫܢܬܐ ܚܕܬܐ 2005، ܒܪܘܟܐ ܝܘܢ ܥܐܕܐ ܕܟܠܗ ܥܡܢ ܓܘ ܐܩܠܝܡܐ ܘܓܘ ܐܬܪܐ. ܘܗܪ ܗܕܟ ܒܪܘܟܐ ܝܘܚ ܥܐܕܐ ܕܪܫ ܫܢܬܐ ܩܐ ܟܠܗ ܥܡܢ ܒܟܠ ܕܘܟܐ. ܐܝܬܠܢ ܐܝܩܪܐ ܘܩܘܒܠܛܝܒܘܬܐ ܡܢ ܡܝܩܪܘܬܐ ܚܠܦ ܪܫ ܕܘܙܝܪ̈ܐ، ܘܙܝܪ ܕܙܘܙܐ، ܡܝܩܪܐ ܣܪܓܝܣ ܐܓܐܓܢ، ܗܘ ܕܡܗܝܪܐ ܐܠܢ ܒܥܘܕܪܢܐ ܒܣܝܡܐ ܩܐ ܦܢܝܬܐ ܕܢܗܠܐ، ܒܪܒܐ ܦܘܠܚܢܐ ܒܫܘܪܝܐ ܡܢ ܕܪܝܬܐ ܕܓܕܐ، ܘܗܪ ܗܕܟ ܙܐ ܒܐܢܐ ܗܝܪܝܬܐ ܕܝܠܗ ܦܫܘܛܐ ܠܗ ܩܐܠܢ ܩܐ ܦܢܝܬܐ ܘܩܐ ܡܕܪܫܬܢ، ܘܒܥܘܕܪܢܐ ܙܐ ܚܕܬܐ ܘܡܚܕܝܢܬܐ ܒܫܩܠܬܐ ܝܢ ܒܪܥܬܐ ܬܪܝ ܬܢܒܝܠܐ ܐܢ ܕܚܙܝܐ ܠܗ ܟܠܝܐ ܒܬܪ ܚܨܢ، ܡܘܟܠܝܐ ܒܬܪ ܚܨܢ، ܩܐ ܡܕܪܫܝܬܢ ܘܩܐ ܣܢܝܩܘܬܐ ܕܦܢܝܬܐ. ܗܘܐ ܒܣܝܡܐ ܪܒܐ ܪܒܐ، ܘܠܐ ܒܥܝܢ ܡܪܝܚܢ ܪܒܐ ܗܡܙܡܬܝ، ܘܛܥܢܢܐ ܕܡܢܬܚ ܡܢ ܟܠ ܕܦܠܚ ܩܐ ܦܢܝܬܢ ܘܩܐ ܐܩܠܝܡܢ ܘܩܐ ܐܬܪܢ ܟܠܗ. ܒܣܝܡܐ ܪܒܐ ܘܛܥܢܢܐ ܕܡܢܬܢ ܡܢܘܟܘܢ ܒܣܝܡ̈ܐ. ܘܗܘܝ ܒܣܝܡܐ ܪܒܐ ܡܝܩܪܐ ܪܒܝ ܦܪܢܣܘ، ܗܘ ܙܐ ܒܐܘܪܚܐ ܕܓܢܗ ܕܝܗ، ܘܒܐܘܪܚܐ ܕܝܗ ܚܫ ܘܬܐ ܓܪܫܐ ܙܚܡܬ، ܘܦܠܚ ܠܗ ܩܐ ܦܢܝܬܐ ܕܝܢ. ܗܘܝ ܒܣܝܡܐ ܟܠܝܗܝ ܐܢ ܕܝܠܗ ܡܫܘܬܦܐ ܥܡ ܕܝܕܗ. ܒܣܝܡ̈ܐ ܟܠܘܟܘܢ. ܒܫܡܐ ܕܒܒܐ ܘܪܘܚܐ ܕܩܘܕܫܐ ܒܪܟܢ ܪܫܐ ܕܐܬܘܟܘܢ. ܫܡܝ ܣܢܕܪܐ ܒܢܝܡܝܢ ܝܥܩܘܒ، ܣܕܪܐ ܬܠܝܬܝܐ ܡܣܥܝܬܐ ܕܡܪܓܐ. ܗܘܐ ܒܣܝܡܐ ܪܒܐ ܪܒܝ ܣܪܓܝܣ ܐܓܐܓܢ، ܐܕܝܘܡ ܩܡ ܡܝܬܐ ܠܢ ܬܪܝ ܟܘܣܬܪ̈ܐ، ܘܦܬܝܚ ܠܗ ܐܘܪܚܐ ܘܕܝܠܗ ܐܬܝܐ ܝܠܘܦ̈ܐ ܡܢ ܒܝܬܐ ܠܡܕܪܫܬܐ، ܗܘܐ ܪܒܐ ܒܣܝܡܐ ܪܒܐ. ܟܠ ܕܝܢ ܩܝܡܐ ܒܕܐܘܐ ܫܘܠܐ. ܘܗܕܝܐ ܒܚܙܝܐ ܝܘܚ ܝܠܘܦ̈ܢ ܚܒܝܒ̈ܐ ܒܕܥܪܐ ܝܢܐ ܡܢ ܡܕܪ̈ܫܝܬܐ ܫܪܘܝܬܐ ܣܘܪܝܝܬܐ ܩܐ ܒܬܘ̈ܬܝܗܝ ܒܐܘܪܚܐ ܕܐܢܝ ܟܘܣܬܪ̈ܐ، ܘܐܢܝ ܡܠܝܐ ܡܢ ܚܕܘܬܐ ܘܦܨܝܚܘܬܐ. ܘܗܪ ܓܘ ܦܢܝܬܐ ܕܢܗܠܐ ܩܝܡ ܠܗ ܣܝܥܬܐ ܡܠܘܟܝܬܐ ܥܠܝܬܐ ܕܨܒܘ̈ܬܐ ܡܫܝܚܝ̈ܐ ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܒܒܢܝܬܐ ܕܡܕܪܫܬܐ ܩܐ ܬܪܝ ܡܢ ܡܬܘ̈ܬܐ ܕܢܗܠܐ، ܘܝܠܗܝ ܪܒܬܟܐ ܘܡܝܪܘܟܐ، ܕܡܨܝ ܝܠܘܦ̈ܝܗܝ ܫܩܠܝ ܠܝܘܠܦܢܐ ܘܝܕܥܬܐ، ܘܐܢܝ ܓܘ ܡܬܘ̈ܬܝܗܝ، ܘܕܠܐ ܗܘܝ ܥܝܩ̈ܐ ܘܣܢܝܩ̈ܐ ܠܪܚܫܬܐ ܠܫܘܦܢ̈ܐ ܪܚܩܐ ܠܩܪܝܢܐ. ܕܘܙܘܬܐ ܚܕ ܫܘܠܐ ܪܒܐ ܪܒܐ ܩܫܝܐ ܘܬܡܝܙ ܘܪܒܐ ܓܘܪܐ ܕܐܟܝ ܕܐܡܪܝ، ܝܥܢܝ ܚܕ ܫܘܠܐ عملاق ܐܢܐ ܚܙܝܐ ܝܠܗ ܕܝܗ ܘܚ ܦܠܚܬ ܠܕܐܢܐ ܡܬܘ̈ܬܐ ܡܢ ܕܒܪܘܪ، ܡܢ ܕܢܗܠܐ، ܡܢ ܦܝܫܒܘܪ، ܡܠܐ ܒܪܘܢ، ܠܐ ܝܘܚ ܫܒܝܩܐ ܚܕ ܡܬܐ ܒܚܘܫܒܝ ܝܠܗ ܚܘܝܪܐ ܓܘܗ ܘܕܠܐ ܝܘܚ ܡܘܢܛܐ ܐܠܐ ܡܢܕܝ ܕܒܥܝ. ܦܠܛܢ ܐܢܐ ܠܡܬܐ ܚܕ كشف، ܝܥܢܝ ܥܒܕܢ ܠܡܬܐ ܡܚܙܝ ܡܘܣܢ ܩܘܬܐ ܕܝܗ ܡܘܕܝ ܝܠܗ، ܡܒܩܪܢ ܡܢ ܐܢܫ̈ܐ ܕܡܬܐ، ܡܢ مختار، ܡܢ ܠܐ ܫܒܩܢ ܒܝܬܐ ܒܝܬܐ ܠܐ ܥܒܪܢ ܓܘܗ ܕܐܡܪܢ ܘܚܙܚ ܡܘܕܝ ܝܢܐ ܣܢܝܩܐ. ܒܬܪ ܗܕܟ ܐܢܐ ܡܡܛܢ ܠلجنة ܕܝܝ، ܡܢ ܕلجنة ܐܢܝ ܒܐܡܪܝ ܠܝ ܚܙܝ ܡܘ، ܝܥܢܝ ܡܘ ܕܥܒܕܚ، ܡܘ ܡܨܚ ܥܒܕܚ ܠܕܐܝܐ ܡܬܐ، ܓܘ ܡܘܕܝ ܡܗܝܪܚ ܠܗܘܢ ܐܢܫ̈ܐ ܕܐܢܐ ܡܬܐ. ܒܬܪ ܗܕܟ ܐܢܐ ܒܩܝܡܐ ܥܒܕܢ دراسات وتصاميم ܕܝܝ، ܘܡܩܕܡܢ ܠلجنة ܘܒܐܬܝܐ موافقة، ܘܡܗܕܐ ܒܩܝܡܐ ܡܫܪܢ ܐܢܐ ܒܓܢܝ، ܚܙܝ ܡܘ ܒܥܝ ܡܢ تخطيط ܘܡܢܕܝܢ̈ܐ ܘܡܫܪܢ ܒܝܗܒܢ ܠمقاولين، ܒܝܗܒܢ إرشاد ܡܢܕܝܢ̈ܐ ܠمقاولين. ܫܘܠܢ̈ܐ عملاق ܕܝܢܐ ܐܢܐ ܦܠܚ ܠܢ ܐܚܢܝ، ܐܝܐ ܐܘܪܚܐ ܕܢܗܠܐ ܚܕ ܡܢ ܕܐܢ ܐܘܪ̈ܚܢܐ ܗܘܐ ܠܗ ܙܚܡܬ ܦܬܚܐ ܗܘܐ، ܐܝܢܐ ܩܡ ܠܗ ܒܘܓܒ ܕܝܗ، ܝܥܢܝ ܐܚܢܝ ܩܡ ܠܢ ܒܘܓܒ ܕܝܗ ܘܩܡ ܦܬܚܚ ܠܗ. ܐܝܬܠܢ ܐܦ ܐܘܪܚܐ ܕܒܪܘܪ ܓܘ ܡܬܘ̈ܬܐ ܕܣܪܕܫܬܐ ܘܗܠܘܐ ܘܡܠܟܬܐ ܘܐܢܐ ܬܡܐ ܐܦ ܐܝ ܪܒܐ ܚܕ مشروع ܓܘܪܐ ܗܘܐ ܪܒܐ. ܘܐܝܬܠܢ، ܥܒܕ ܠܢ ܫܩܝܬ̈ܐ، ܐܝܬܠܢ ܡܬܘ̈ܬܐ ܡܢܗ ܫܩܝܬܐ ܕܡܪܓܓܝܐ ܘܫܩܝܬܐ ܕܕܘܕܝܐ، ܘܐܝܬܠܢ ܐܢܐ قاعات ܥܘܡܪ̈ܢܐ ܥܒܕܐ ܠܗ ܓܘ ܡܬܘ̈ܬܐ ܘܐܦ ܒܬ̈ܐ، ܝܥܢܝ ܒܢܝܐ ܐܝܬܠܢ ܡܬܘ̈ܬܐ ܘܨܒܐ ܒܪܫ ܓܪܐ ܘܪܒܐ ܫܘܠܢ̈ܐ ܕܝ ܐܢܐ ܢܬܝ ܐܟܐ ܠܡܬܐ ܕܚܙܢ ܫܘܠܐ ܕܝܠܗ ܦܠܚܐ ܠܗ، ܕܝ ܥܒܝܕܐ ܠܗ ܡܪܘܙܓܠܗ ܡܢ، ܡܪܘܙܓܠܗ ܚܝܘ ܠܗ ܐܝܬܠܢ مقاول ܕܝܠܗ ܦܠܚܐ ܠܗ ܐܟܐ ܐܝܬܠܢ ܚܕ قاعة، ܘܐܝܬܠܢ ܥܘܡܪܐ ܐܟܐ ܕܡܢܫܡܘܢܝ، ܕܝ ܗܘܐ ܠܗ ܬܠܝܚܬܐ ܕܝܗ ܩܝܡܐ ܒܘܓܒ ܕܐܝܐ ܥܘܡܪܐ ܕܚܕ ܓܗܐ ܐܚܪܬܐ ܡܡܪܚ ܠܗ. ܐܦ ܢܬܝ ܐܟܐ ܓܘ منطقة ܕܢܗܠܐ ܟܠܗ، ܐܝܬܠܢ ܒܬ̈ܐ ܕܢܗܠܐ ܟܠܗ ܗܘܐ ܠܗ ܥܦܪܐ، منطقة ܕܢܗܠܐ ܟܠܗ ܡܬܘ̈ܬܐ، ܦܐ ܩܡ ܕܝܗ ܥܒܕܐ ܠܗ ܨܒܐ concrete ܟܠܗ مسلح، ܘܥܒܕܐ ܚܕܟܡܐ ܡܢܕܝܢ̈ܐ ܣܢܝܩܐ، إضافات ܠܟܠ ܒܝܬܐ ܡܢܗ ܚܙܝ ܡܘܕܝ ܝܢܐ ܣܢܝܩܐ ܘܥܒܕܐ ܠܗ. ܘܐܦ ܐܝܬܠܢ ܐܟܐ ܓܫܪܐ، ܐܝܬ ܗܘܐ ܐܟܐ ܐܘܪܚܐ ܠܐ ܡܛܐ ܗܘܐ ܠܕܐܝܐ ܡܬܐ ܕܟܫܟܐ ܗܘܐ ܠܗ ܦܪܝܫܬܐ ܡܢ ܕܐܢܐ ܡܬܘ̈ܬܐ ܐܚܪ̈ܢܐ. ܚܕ ܥܕܢܐ ܟܪܝܬܐ ܒܚܝܠܐ ܕܐܠܗܐ ܒܗܘܝܐ ܦܪܩܬܐ ܘܐܘ ܓܫܪܐ ܒܐܙܚ ܒܪܫܐ ܕܝܗ ܘܡܛܚ ܠܕܐܝܐ ܡܬܐ ܕܟܫܟܐ ܗܘܐ ܒܣܢܝܐ. ܐܗܐ ܘܩܝܡ ܠܗ ܣܝܥܬܐ ܒܒܢܝܬܐ ܕܬܠܬܐ ܐܘܢ̈ܐ ܓܘ ܡܬܘܬ̈ܐ ܕܒܠܡܕ ܘܗܝܙܢ̈ܐ ܘܟܫܟܘܐ، ܕܦܝܫܝ ܥܒܝܕܐ ܓܘܝܗܝ ܟܠ ܚܘܦܛ̈ܐ ܟܢܘܫܝܝ̈ܐ، ܘܕܗܘܝ ܒܢܘܢ̈ܐ ܕܐܢܝ ܡܬܘܬ̈ܐ ܩܘܪܒܐ ܡܢ ܛܘܘܪܐ ܘܫܘܫܛܐ ܕܒܗܘܝܐ ܝܢܐ ܓܘ ܕܐܗܐ ܙܒܢܐ ܡܬܩܕܡܢܐ. ܘܡܢܕܪܫ ܩܝܡ ܠܗ ܣܝܥܬܐ ܒܒܢܝܬܐ ܕܥܘܡܪܐ ܕܟܫܟܘܐ ܘܕܪܝܬܐ ܕܓܫܪܐ، ܗܘ ܕܐܣܪ ܟܫܟܘܐ ܒܡܬܘܬ̈ܐ ܐܚܪ̈ܢܐ ܕܢܗܠܐ. ܘܒܬܪ ܐܬܐ ܠܗ ܦܣܘܥܬܐ ܕܬܓܒܪܬܐ ܝܢ تعمير ܕܒܬܘܬ̈ܐ، ܘܕܡܛܐ ܠܗ ܡܢܝܢܝܗܝ 185 ܒܬܘܬ̈ܐ ܓܘ ܟܠܝܗܝ ܡܬܘܬ̈ܐ ܕܢܗܠܐ، ܐܢܝ ܕܦܝܫ ܠܗܘܢ ܫܘܚܠܦܐ ܓܪܘܬܐ ܕܒܬܘܬ̈ܐ ܡܢ ܩܪܝܬܐ ܘܢܝܪܐ ܘܥܦܪܐ ܠܒܬܘܬ̈ܐ ܕܨܒܐ ܘܡܚܝܬܐ ܕܠܒܚ ܘܫܪܟܐ ܕܦܘܠܚܢ̈ܐ ܐܚܪ̈ܢܐ، ܘܩܕ ܡܨܝ ܚܡܝ ܠܐܢܫܝܗܝ ܡܢ ܡܛܪܬܐ ܘܩܪܬܐ ܕܣܬܘܐ ܘܦܪܩܝ ܘܡܬܝ ܚܕ ܣܚܐ ܝܢ حد ܩܐ ܕܠܘܦܐ. ܘܐܝܟ ܕܒܚܙܝܐ ܝܬܘܢ ܚܙܝܢ̈ܢ ܚܒܝܒ̈ܐ، ܫܘܪܐ ܠܗ ܦܘܠܚܢܐ ܕܬܓܒܪܬܐ ܕܒܬܘܬ̈ܐ، ܕܦܝܫ ܠܗܘܢ ܫܩܝܠܐ ܩܪܝܬܐ ܘܢܝܪܐ ܘܥܦܪܐ، ܘܩܪܡܬܝܗܝ ܒܨܒܐ، ܘܡܬܒܬܐ ܕܟܘܬ̈ܐ ܚܕܬ̈ܐ، ܘܒܩܪܡܬܐ ܕܓܘܕܢ̈ܐ ܕܛܝܢܐ ܒܟܝܡܢܬܘ. ܡܢ ܓܒܐ ܐܚܪܢܐ، ܫܘܪܐ ܠܗܘܢ ܐܣܣ̈ܐ ܒܬܪ ܝܡܐ ܡܢ ܦܬܐ ܕܥܦܪܐ. ܘܐܠܠܗ ܒܦܘܠܚܢܐ ܕܝܝ ܪܒܐ ܬܙܐ ܝܠܗ، ܫܟܝܪܐ ܐܠܗܐ ܐܬܝܐ ܝܠܗ ܓܕܐ ܡܘܬܠܗ ܠܢ ܘܒܬ̈ܐ ܡܘܬܠܗ ܠܢ، ܘܡܢ ܬܪܝ ܓܪ̈ܝܫܢ ܓܪܐ ܕܐܢ ܪܒܐ ܐܝܬܠܢ ܫܘܒܪܐ ܘܐܝܩܪܐ ܐܒ ܕܝܕܐ ܒܒܐ ܣܪܓܝܣ. ܩܡ ܕܐܢܐ ܒܝܬܝ ܪܒܐ ܣܒܢܐ ܝܗܘܐ، ܐܦܪܐ ܡܢܬܘ ܟܝܡܢܬܘ ܠܐ ܝܠܗ ܡܘܫܬܫܐ ܡܝ̈ܐ، ܟܠ ܟܐܦܐ ܫܩܠܬ ܠܗ، ܚܙܬ ܢܦܝܠܐ ܟܐܦܐ ܚܘܕܐ ܘܟܝܡܢܬܘ ܚܘܕܐ ܕܝܕܐ. ܘܕܝܐ ܫܟܝܪܐ ܐܠܗܐ ܗܘ ܒܢܝܐ ܠܗ ܠܢ ܨܦܝܝ ܝܠܗ، ܫܟܝܪܐ ܐܠܗܐ. ܡܢ ܬܪܝ ܓܪ̈ܝܫܢ ܓܪܐ ܕܐܢ ܦܠܚ ܠܢ ܚܕ ܦܘܠܚܢܐ ܟܘܒܢܬܐ ܕܠܐ ܝܠܗ ܫܩܠܐ ܒܓܢ ܐܚܢܢ منطقة ܢܗܠܐ ܟܠ. ܘܝ ܠܝܐ ܠܒܝ ܠܝܐ، ܚܠܚܠܐ ܕܐܩܠܘܝ ܕܪܝܐ، ܓܘܪ ܩܕܝ ܙܢܓܪ ܠܝܐ، ܫܘܕܢܟ ܓܘܢ ܩܕܝܐ، ܘܗܘܝ ܠܝܐ، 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 ܗܘܝ ܠܝܐ. ܘܐܠܨܝܬܐ ܝܠܗ ܠܡܕܟܘܪܐ ܩܐ ܕܗܝ ܣܝܥܬܐ ܡܠܘܟܝܬܐ ܥܠܝܬܐ ܠܨܒܘܬܐ ܕܡܫܝܚܝ̈ܐ ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ، ܘܗܕܡܘܬܐ ܕܚܕܟܡܐ ܡܢ ܦܪ̈ܨܘܦܐ ܡܝܩܪ̈ܐ، ܐܡܝܢܝܬܐ ܝܠܗ ܒܥܒܕܬܐ ܕܬܪܡܝܬܐ ܬܫܡܫܬܝ̈ܐ ܓܘ ܦܢܝܬܐ ܕܢܗܠܐ ܘܦܢܝܬ̈ܐ ܐܚܪ̈ܢܐ، ܩܕ ܡܨܝ ܕܗܘܝ ܒܢܝ̈ ܥܡܢ ܒܚܝܐ ܘܒܪܒܪ ܡܢ ܫܒܒܢ ܘܐܚܘܢܘ̈ܬܢ ܓܘ ܦܢܝܬܐ ܘܐܬܪܐ ܟܠܗ. ܚܠܝܠܢ ܠܗܙܢ̈ܐ ܡܢ ܒܠܡܢ ܘܗܠ ܛܘܪ̈ܢܐ، ܟܡܝܪܐ ܒܝܬ ܟܘܓܘܠܐ، ܟܫܟܒܐ ܘܗܠ ܡܝܪܘܟܐ، ܘܗܘܝ ܠܝܐ، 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 ܗܘܝ ܠܝܐ ܒܪܬܐ ܕܢܗܠܐ، ܕܘ ܫܡܟ ܒܫܪܢ ܙܡܪܐ، ܡܢ ܟܠ ܠܒܝ ܙܢܓܪ ܩܠܐ، ܘܗܘܝ ܠܝܐ. ܝܫܠ ܚܘܡܫܢܝ ܒܝܘܬܢ ܓܘܪܕܝ، ܓܘܪܕܝ ܓܘ ܓܘܕܢܝ، ܘܬܝܢ ܣܢܘܝܐ ܚܘ، ܘܣܢܘܝܐ ܚܘ ܕܚܘܪܝ ܘܐܢܝ. ܫܝܕܘ ܫܗܙܕܐ. ܫܝܕܘ ܫܗܙܕܐ. ܐܢܐ ܝܘܢ. ܡܡ ܐܬܝ ܐܘܐ ܒܝܬܐ ܕܝܘܟ ܝܠܗ؟ ܕܝܕܝ ܝܠܗ ܒܒܝ. ܐܘܐ ܒܝܬܐ ܐܘ ܩܕܡܝܐ ܕܩܡ ܕܪܝ ܠܗ ܐܘ ܨܒ؟ ܩܕܡܝܐ ܩܠܒ ܕܝܕܝ، ܡܢ ܨܒ ܕܝܕܝ، ܡܢ ܟܠ ܐܘ ܩܕܡܝܐ ܐܘܐ ܝܠܗ. ܐܘܐ ܥܒܝܕ ܠܗ. ܨܦܝܝ ܕܐܟܝ ܩܡ ܚܙܝܬ ܠܗ ܨܒ ܕܝܗ، ܘܐܠܠܗ ܝܥܢܝ ܡܢ ܨܦܝܝ ܟܡܢܬܘ، ܡܢ ܚܝܙܐ، ܡܢ ܟܠܗ ܬܙܐ ܝܠܗ، ܐܘܟܝ. ܝܥܢܝ ܪܙܝ ܝܬܘܢ ܠܗܘ ܦܘܪܣܐ؟ ܐܢܐ ܚܡܣܐ ܡܓܢܝ، ܚܡܣܐ ܡܓܢܝ ܪܙܝ ܝܘܢ. ܘܟܠ ܐܚܘܢ ܗܘܝܬܘܢ ܒܣܝܡܐ ܪܒܐ ܘܚܕܝܚ ܒܕܘ ܫܘܠܐ ܘܛܢܢܐ ܡܝܬܚ ܡܢ ܕܝܕܝ. ܘܟܠ ܚܕ ܚܕܡܬ ܕܝܠܗ ܘܕܠܢܝ ܠܐܙܡ ܐܚܢܝ ܗܘܚ ܛܢܢܐ ܡܝܬܐ ܡܢ ܕܝܕܝ ܪܫ ܪܫܢ ܓܪܬ ܐܢܢ. ܗܘܝܬ ܒܣܝܡܐ. ܗܘܝ ܒܣܝܡܐ ܪܒܐ. ܛܠܚܘ ܙܡܪܐ ܘܣܪܒܪܝ ܘܬܢܬ ܒܣܝܡܐ، ܘܒܣܝܡܐ ܕܠܐ ܘܩܠܝ ܘܕܚܬܪ ܘܩܡܬ ܣܪܓܝܣ ܐܓܐܓܢ ܘܒܝܓܐ ܕܝܬܚܘ. ܘܚܬܪ ܚܘܕܐ ܬܒܝܪܐ ܘܗܠܝ ܐܬܐ ܬܘܫܢܐ. ܗܘܡܐ ܡܫܠܡ ܬܚܝ ܟܝܠܐ ܐܢ ܬܪܝ ܦܠܚܝ، ܘܦܬܘ ܡܚܝܠ ܕܐܟܝ ܘܫܝܕܘ ܡܚܝܠ ܡܠܐܟܝ. ܗܘܡܐ ܡܩܠܐ ܕܒܝܩܐ ܗܝ ܡܚܕܐ ܦܠܦܠ ܬܣܡܝܩܐ، ܟܠ ܝܘܡ ܚܕ ܓܗܐ ܒܪܝܩܐ ܗܝ ܚܕ ܪܘܝܐ ܘܚܕ ܬܠܝܩܐ. ܘܐܢܐ، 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 ܐܢܐ ܘܐܢܐ، ܐܢܐ ܘܐܢܐ، ܓܘ ܦܘܠܚܢܐ ܡܢܫܢ ܓܢܝ ܘܝܘܪܐ ܥܕܢܐ. ܘܐܢܐ ܘܐܢܐ، ܘܐܢܐ ܩܪܝ ܠܝ ܡܡܐ، ܓܘ ܕܠܝܠܐ ܫܡܝܥܐ ܫܡܐ، ܓܘ ܐܠܗܐ ܕܓܘ ܫܡܐ، ܫܝܕܘ ܕܝܚܠܐ ܢܚܡܐ. ܐܢܐ ܡܡܐ ܟܪܚܐ، ܗܝ ܡܓܠܐ ܘܡܪܐ ܦܠܚܐ، ܚܘܪܢܝ ܠܐ ܒܕܡܚܐ، ܗܝ ܘܢܫ̈ܐ ܐܒܝ ܠܐ ܨܪܚܐ. ܡܡܐ ܒܘܫܝ ܕܘܩܪܝܐ، ܗܝ ܡܝܠܐ ܚܠܐ ܡܛܝܐ، ܐܬܝܕ ܡܝܚܐ ܪܘܝܐ، ܗܝ ܘܦܬܘ ܠܒܝܫܐ ܠܓܡܝܐ. ܫܝܕܘ ܦܠܛܠܗ ܡܪܓܘܕܐ، ܗܝ ܡܫܬܐ ܫܩܝܬܐ ܟܘܕܐ، ܡܝܐ ܒܥܝ ܡܙܝܘܕܐ، ܗܝ ܕܠܐ ܡܩܝܡܝ ܒܕܘܕܐ. ܚܘܡܠܢܐ ܡܢܫܢ ܓܢܝ ܝܘܪܐ ܥܕܢܐ، ܘܐܢܐ ܘܐܢܐ، ܐܢܐ ܫܝܕܘ ܫܙܕܐ، ܗܝ ܡܓܠܐ ܪܒܐ ܚܙܕܐ، ܫܦܝܪܐ ܩܡܝ ܪܓܕܐ، ܗܝ ܡܝܢ ܩܨܐ ܘܠܐ ܙܝܕܐ، ܫܝܕܘ ܥܙܝܙ ܕܡܡܝ، ܗܝ ܦܨܠ ܠܟܙܝܟܐ ܕܡܝ، ܠܡܦܚܐ ܗܟܘ. ܡܠܐ ܩܡ ܚܙܚ ܒܢܐ ܕܝܕܝ ܪܒܐ ܨܦܝܝ، ܘܩܡ ܥܒܕ ܠܢ ܚܕ، ܝܥܢܝ ܚܕ ܡܢܕܝ ܬܙܐ، ܪܒܐ ܬܙܐ ܠܢ، ܪܒܐ ܨܦܝܝ. ܩܡ ܕܐܝܐ ܚܝܘܬܐ، ܝܕܥܚ ܗܘܐ ܚܝܘܬܐ، ܝܥܢܝ ܚܕ ܚܝ̈ܐ، ܝܥܢܝ ܠܐ ܗܘܐ ܬܙܐ ܚܝ̈ܐ، ܝܥܢܝ. ܟܠ ܐܬܝܚ ܕܡܚܐ ܨܠܐ ܐܦܠܐ ܓܘ ܦܡܢܝ، ܨܠܐ ܐܦܠܐ ܓܘ ܐܢܢܝ، ܥܩܘܒܠܐ ܐܙܝ ܘܐܬܐ ܗܘܐ، ܒܓܒܘܓܢ ܐܙܝ ܘܐܬܐ ܗܘܐ، ܥܩܪܒܐ ܐܙܝ ܘܐܬܐ ܗܘܐ، ܚܘܘܬܐ ܐܙܝ ܘܫܚܛܢ. ܝܥܢܝ ܚܕ ܡܢܕܝ ܫܚܛܢ. ܗܕܝܐ ܪܒܝ ܣܪܓܝܣ ܒܣܝܡܐ ܪܒܐ، ܪܒܐ ܛܥܝܢܚ ܡܢ ܕܝܕܝ. ܩܡ ܥܒܕ ܠܢ ܚܕ ܦܪܝܐ. ܝܥܢܝ ܚܕ ܦܪܝܐ ܦܝܫܬܐ ܓܘ ܕܘܢܝܐ ܠܢ. ܘܠܝ ܐܢܐ ܣܒܬܝ ܨܝܒܐ ܝܠܗ، ܡܚܠܗ ܨܒܚ، ܘܠܐ ܡܚܠܗ ܣܝܢܘܣ، ܘܠܐ ܨܝܒܐ ܝܠܗ ܪܫ ܕܝܕܝ، ܟܠ ܚܕ ܡܢܕܝ ܡܟܡܠܗ، ܐܝܫ ܐܘ ܕܪܝܐ ܒܪܩܐ ܓܘ ܕܝܕܝ، ܘܠܐ ܝܠܗ ܬܝܒܐ ܓܘ ܕܝܕܝ، ܕܐܟܝ ܬܘܐ ܕܘܢܝܐ ܦܬܝܚܬ ܠܝ ܚܕܬܐ، ܕܐܟܝ ܬܢ ܗܕܝ ܒܪܝܐ أول مرة. ܐܢܐ ܘܠܝ ܚܙܐ ܠܝ ܚܝܘܬܐ ܒܣܝܡܬܐ ܓܘ ܒܬܐ ܕܨܒܐ ܓܘ ܢܥܠܐ. ܘܪܒܐ ܒܣܝܡܐ ܪܒܐ ܪܒܝ ܣܪܓܝܣ، ܪܒܐ ܛܥܝܢܚ ܡܢܬܐ ܡܢܗ ܟܠܢܝ. ܡܢ ܪܒܬܟܐ ܡܪܘܟܐ، ܗܠ ܒܠܡܬ، ܗܠ ܟܫܟܘܐ، ܗܠ ܝܙܢܐ، ܗܠ ܚܝܠܢܐ، ܗܠ ܫܘܠܐ. ܪܒܐ ܛܥܢܚ ܡܢܬܐ ܡܢ ܐܘ ܩܡ ܡܚܙܐ ܠܢ ܚܕ ܦܪܝܐ ܠܢ ܩܢܘܢ ܙܘܠܝܐ ܪܒܐ، ܪܒܐ ܪܒܐ ܝܠܗ ܩܠܢ. ܘܗܕܝܐ ܘܕܪܝ ܠܢ ܓܕܐ، ܐܘ ܒܘܫ، ܝܥܢܝ ܚܙܝ ܚܝܘܬܐ ܒܣܝܡܬܐ ܓܘ ܕܝܕܝ. ܐܓܐ ܐܙܚ ܚܕ ܡܪܝܐ ܗܘܐ، ܡܬܚ ܚܕ ܣܬܚܡܠܐ، ܐܢ ܛܥܢܚ ܚܕ ܣܢܝ، ܐܢ ܡܬܚ ܐܫܬܪܐ ܩܣܬ، ܘܚܕ ܐܫܬܪܐ ܩܣܬ، ܡܬܚ ܠܗ ܫܩܣ، ܡܬܚ ܙܘܫܢܝ، ܘܡܨܚ ܡܬܚ ܕܟܬܘܪ ܪܡܢܐ ܡܝܬܐ ܝܠܗ، ܪܡܢܐ ܒܟܬܬܐ ܡܪܝܐ ܡܢ ܐܝܕܝ ܕܝܐ ܠܐ. ܕܝ ܬܢܒܠܘ ܬܐ ܓܘܒܠ ܒܪܒܬܝ. ܬܒ ܓܘ ܙܠܐ. ܝܥܢܝ ܐܦܘ ܒܘܬ ܓܕܝܕ ܠܗ ܪܒܝ ܣܪܓܝܣ ܐܓܐ ܓܢ. ܪܒܐ ܛܥܝܢܚ ܡܢܬܐ ܡܢܝ، ܪܒܐ، ܒܚܕ ܓܗܐ ܛܥܝܢܚ ܡܢܬܐ ܡܢܝ ܕܝܕܝ. ܒܫܬܐ ܡܢ ܟܠ ܓܒܐ ܡܘܗܪܬܐ ܒܚܙܝܐ ܝܘܢ، ܡܕܢܚܐ ܓܗܐ ܚܪܬܐ ܡܘܪܕܢܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܒܪܝܐ ܡܢܕܪܫ ܡܠܝܬܐ ܡܢ ܛܥܘܢܬܐ ܒܚܙܝܐ ܝܘܢ، ܠܐ ܛܝܒܘܬܐ ܦܘܪܫܘܢܝܐ ܚܝܘܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܟܠܝ ܒܘܙܒܩ̈ܐ ܓܡܝܥܐ، ܚܘܬܐ ܕܬܐ ܐܬܐ ܟܠܝܐ، ܐܘܡܬܢ ܟܠ ܚܘܝܕܬܐ ܚܕܐܝܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܟܠܝ ܝܠܘ ܓܘ ܡܝܬܐ، ܥܠ ܚܕ ܣܘܦܪܐ ܡܘܬܝܬܐ، ܝܡܐ ܒܬܘܪ ܟܠ ܙܒܢܐ ܪܚܡܢܬܐ ܒܚܙܝܐ ܝܘܢ، ܒܚܙܝܐ ܝܘܢ. ܐܬܘܪ ܡܢܕܪܫ ܩܪܡܢܬܐ، ܥܠ ܕܫܡܢ ܘܒܒܢܬܐ، ܫܡܗ ܓܘ ܣܘܪܬܐ ܕܐܪܥܐ ܪܡܢܬܐ ܒܚܙܝܐ. ܪܒܐ ܪܒܐ ܗܘܐ ܒܣܝܡܐ ܣܪܓܝܣ ܐܓܐ ܓܢ، ܐܚܢܝ ܪܒܐ ܚܕܝܐ ܝܘܚ ܕܡܘܡܛܐ ܠܗ ܐܘܪܚܐ ܠܐܟܐ. ܪܒܐ ܡܬܘܓܒܪܐ ܝܠܗ ܘܕܪܝ ܠܢ ܒܪܩܐ ܘܒܘܪܝܐ ܘܗܡܡܘܬܐ ܘܟܠ ܚܕ ܡܢܕܝ ܥܒܝܕ ܠܢ ܨܒܐ، ܪܒܐ ܗܘܐ ܒܣܝܡܐ ܪܒܐ. ܥܠܡܐ ܟܠܗ ܡܒܣܘܡܐ، ܒܚܕ ܠܫܢܐ ܗܡܙܘܡܐ. ܬܡܙܬܐ ܡܢܘܟ، ܝܥܢܝ، ܩܡ ܟܡܐ ܫܢ̈ܐ ܐܬܝܢ ܗܘܐ ܠܐܟܐ. ܐܢܐ ܡܬܘ̈ܬܐ ܟܠܗ ܪܒܐ، ܝܥܢܝ، ܡܢ ܩܕܡ ܥܕܢܐ ܟܠܗ ܝܗܘܐ ܠܗ ܒܬ̈ܐ ܕܥܦܪܐ. ܟܠܗ ܒܬ̈ܐ ܕܥܦܪܐ ܘܐܢܫ̈ܐ ܪܒܐ ܣܩܝܕ̈ܐ ܘܐܘܪ̈ܚܬܐ بالذات. ܐܘܪ̈ܚܬܐ ܝܥܢܝ ܪܒܐ ܪܒܐ ܥܣܩܐ ܗܘܐ ܠܕܐܢܐ ܐܢܫ̈ܐ ܪܒܐ. ܐܝܢܐ ܐܕܝܘܡ ܗܘܐ ܒܣܝܡܐ ܪܒܐ ܪܒܝ ܣܪܓܝܣ، ܦܠܚ ܠܗ ܐܗܐ ܫܘܠܐ ܘܐܢܐ ܡܬܘ̈ܬܐ ܕܒܢܐ ܠܗ ܘܫܘܪܐ ܕܕܪܐ ܘܡܕܪܣܐ ܡܬܘܝܐ ܘܟܠ ܡܢܕܝ ܘܡܝܐ ܡܬܘܝܐ ܠܗ. ܝܥܢܝ ܚܕ ܦܘܠܚܢܐ ܓܢܒܪܐ ܦܠܚ ܠܗ ܐܝܬ ܠܗ ܐܢܫ̈ܐ ܪܒܐ ܪܒܐ ܪܒܐ. ܘܝܥܢܝ ܐܝܟ ܕܡܨܢ ܕܐܡܪܢ ܟܡܐ ܕܐܡܪܚ، ܡܨܠܚ ܘܛܠܒܚ ܡܢ ܡܪܝܐ ܐܠܗܐ، ܕܡܪܝܐ ܐܠܗܐ ܡܦܪܩ. ܘحقيقة ܐܢܐ ܐܢܫ̈ܐ ܕܝܢ ܪܒܐ ܡܗܘܡܢ̈ܐ ܝܗܘܘ ܘܡܨܘܠܝܐ ܝܠܗ ܘܛܠܝܒܐ ܝܠܗ، ܘܡܪܝܐ ܐܠܗܐ ܩܡ ܫܕܪ ܠܗ ܪܒܝ ܓܝܘܪܓܝܣ ܐܠܢ، ܪܒܝ ܣܪܓܝܣ. ܕܐܕܝܘܡ ܝܘܡܐ ܟܠܗ ܡܬܘ̈ܬܐ ܐܟܐ ܓܘ ܦܢܝܬܐ ܕܢܗܠܐ، ܓܘ ܦܢܝܬܐ ܕܨܦܢܐ، ܕܒܪܘܪ، ܘܒܟܠ ܕܘܟܢ̈ܐ، ܝܥܢܝ ܐܝܟ ܕܚܙܝܐ ܝܘܚ ܡܬܘ̈ܬܐ ܕܝܢ. ܘܚܕ ܓܗܐ ܐܚܪܬܐ، ܗܘ ܡܢܕܝ ܒܘܫ ܐܢܢܩܝܐ ܕܚܙܝܢ ܕܝܠܗ ܒܝܕܠܗ، ܣܒܒ ܡܬܐ ܝܠܗ أساس ܕܝܗ ܝܠܗ ܥܘܡܪܐ. ܘܟܠ ܡܬܐ ܚܕ ܥܘܡܪܐ ܘܚܕ ܩܥܐ ܡܬܘܝܐ ܝܠܗ، ܝܠܗ أساس ܕܡܬܐ ܘܒܬ̈ܐ. ܝܥܢܝ ܐܢܐ ܪܒܐ ܓܗ̈ܐ ܐܬܝܢ ܗܘܐ ܠܐܟܐ، ܐܢܐ ܐܝܟ ܕܐܡܪܝ ܓܘ ܚܠܡܐ ܙܐ ܠܐ ܚܙܢ ܗܘܐ ܠܗ. ܐܝܢܐ ܒܣܝܡܐ ܪܒܐ ܘܐܠܗܐ ܢܛܪ ܠܗ ܘܐܠܗܐ ܝܗܒܠ ܠܗ ܚܝܠܐ ܘܚܘܠܡܢܐ. ܘܪܒܐ ܪܒܐ ܚܕܝܐ ܝܘܚ ܘܪܒܐ ܦܨܝܚܐ ܝܘܚ ܒܚܩܘܬܐ ܕܐܬܝܢ ܚܙܐ ܠܢ ܚܕܟܡܐ ܒܬ̈ܐ ܒܨܒܐ ܒܢܝܐ ܘܐܢܫ̈ܐ ܕܝܢ ܝܥܢܝ ܟܟܚܐ، ܚܕ ܟܟܚܐ ܕܝܠܗ ܪܒܐ ܒܣܬܘܐ، ܒܣܬܘܐ خاصة ܝܥܢܝ ܐܢܫܐ ܡܢܕܘܪܐ ܓܠܐ ܘܨܠܕܐ ܠܘܦܐ ܐܠܗ ܕܝܗ ܘܡܪܘܬܐ ܚܝܘܢ̈ܐ ܡܢܕܝܢ̈ܐ ܪܒܐ ܪܒܐ ܒܣܩܕܢܬܐ. ܐܝܢܐ ܐܠܗܐ ܢܛܪ ܠܗ، ܪܒܐ ܚܕ ܫܘܠܐ ܫܩܠ ܠܗ ܘܪܒܐ ܛܢܢܐ ܬܡܝܚܬܐ ܡܢܗ ܕܝܗ دائما، ܘܕܝܢܢ̈ܐ ܕܝܗ ܪܒܐ ܪܒܐ، ܪܒܐ ܪܒܐ. ܘܒܚܝܠܐ ܕܐܠܗܐ، ܐܝܢܐ ܡܨܚ ܦܪܚ ܠܗ، ܡܨܚ ܛܠܒܚ، ܒܣ ܕܐܡܪܚ ܐܠܗܐ ܕܒܩ ܒܐܝܕܐ ܕܝܗ ܒܚܫܢܐ ܪܒܬܐ ܝܠܗ، ܘܐܠܗܐ ܢܛܪ ܠܗ، ܘܗܘܐ ܒܣܝܡܐ ܪܒܐ ܪܒܐ. ܒܠܐ، ܐܡܢܘܟ ܝܠܗ ܡܩܪܒܬܐ ܕܝܠܗ ܡܩܪܘܒܐ ܪܒܐ ܡܢܕܝܢ̈ܐ، ܪܒܐ ܡܢܕܝܢ̈ܐ. ܐܝܟ ܕܡܨܢ ܕܐܡܪܢܘܟ ܐܢܐ تقريبا ܠܐܟܐ ܦܠܝܚܐ ܝܘܢ 7 ܫܢ̈ܐ، 8 ܫܢ̈ܐ ܐܬܝܢ ܗܘܐ ܒܐܩܠܝ، ܓܘ ܬܠܓܐ، ܓܘ ܡܛܪܐ، ܓܘ ܛܝܢܐ. ܝܥܢܝ ܡܨܢ ܕܐܡܪܢܘܟ ܒܚܫܒܢ ܚܕ ܫܢܬܐ ܡܪܝܥܐ ܝܘܢ، ܒܡܘܕܝ ܣܒܒ؟ ܐܝܐ ܕܙܠܬܐ ܡܐܟܐ ܩܝܡܢ ܗܘܐ ܒܐܩܠܐ ܙܠ ܗܘܐ ܠܟܫܟܐ ܗܘܐ. ܐܝܢܐ ܐܕܝܘܡ ܠܐ. ܗܘܠܗ سوبر ܒܐܬܝܐ ܠܐܟܐ مرسيدس ܐܕܝܘܡ ܠܐ ܡܛܝܐ ܠܐܟܐ، ܝܥܢܝ ܗܘ ܚܕ ܚܠܡܐ ܝܗܘܐ. ܚܕ ܚܠܡܐ ܪܒܐ ܪܒܐ. ܟܠ ܐܘܪ̈ܚܬܐ، ܐܪܒܥܝ ܐܘܪ̈ܚܬܐ ܐܬܝܢܐ ܬܐ ܕܐܘܐ منطقة ܘܐܦ ܚܕܐ ܡܢܗ ܠܐ ܝܠܗ ܡܛܝܬܐ. ܐܦ ܚܕܐ ܠܐ ܝܠܗ ܡܛܝܬܐ ܠܐܟܐ. ܐܝܢܐ ܒܚܝܠܐ ܕܪܒܝ ܣܪܓܝܣ ܩܡ ܡܡܛܐ ܠܗ. ܘܠܐ ܒܣ ܗܕܟܐ، ܐܠܐ ܒܢܝܐ، ܒܢܝܐ ܒܬ̈ܐ ܕܒܢܐ ܠܗ، ܒܬ̈ܐ ܒܨܒܐ ܟܠܗ ܘܟܝܡܢܬܐ ܘܒܠܘܟܐ، ܘܒܚܝܠܐ ܕܐܠܗܐ ܗܫ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܐܦ ܐܢܝ ܒܥܕܢܐ ܕܝܠܗ ܒܐܬܝܐ، ܘܗܘ ܡܢܕܝ ܒܘܫ ܐܢܢܩܝܐ ܗܘܐ ܒܣܝܡܐ ܪܒܐ ܐܝܐ ܕܥܕܬܐ. ܣܒܒ ܥܕܬܐ ܝܠܗ أساس ܕܡܬܘ̈ܬܐ، ܝܠܗ أساس ܕܐܢܫ̈ܐ. ܘܪܒܐ ܛܢܢܐ ܬܚܡܢ ܕܝܗ ܗܘܐ ܒܣܝܡܐ ܪܒܐ. ܘܒܬܪ ܟܠܗ ܐܗܐ ܦܘܠܚܢܐ ܕܦܝܫ ܠܗ ܬܘܡܡܐ ܒܝܕ ܣܝܥܬܐ ܡܠܘܚܝܬܐ ܥܠܝܬܐ ܕܨܒܘܬܐ ܕܡܫܝܚܝ̈ܐ، ܘܕܝܠܗ ܒܪܫܢܘܬܐ ܕܡܝܩܪܐ ܣܪܓܝܣ ܐܓܐܓܢ، ܦܝܫܐ ܝܢܐ ܚܙܝܐ ܘܡܘܓܝܫܐ ܡܬܘܬܢ ܘܐܢܝ ܣܩܝܠܐ ܘܫܦܝܪܐ ܘܚܕܐ ܨܘܪܬܐ ܕܪܝܬܐ ܚܕܬܐ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܒܥܝܚ ܟܬܒܐ ܘܩܠܡܐ، ܒܥܝܚ ܚܝܘܬܐ ܘܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܢ، ܠܐ ܒܙܒܩܘܢ ܠܗܘܢ ܐܢܫܢ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܒܘܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪ̈ܚܐ ܦܬܚܚ ܠܗ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܢ ܚܝܐ ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܚܛܝܬܐ ܝܠܗ ܚܛܝܬܐ، ܚܛܝܬܐ، ܚܛܝܬܐ ܟܬܝܒܬܐ ܒܬܫܥܝܬܐ، ܗܘ ܒܪܢܫܐ ܩܕܡܝܐ ܒܠܐ ܚܒܝܬܐ ܒܚܝܐ. ܠܐ ܚܦܘܪܘܢ ܠܗܘܢ ܐܪ̈ܥܬܢ، ܠܐ ܠܒܠܘܢ ܩܝܡܝܬܢ، ܚܝܐ ܝܢܐ ܡܪ̈ܘܬܐ، ܫܒܘܩܘܢ ܚܝܐ ܐܪܥܬܢ. ܝܐ ܚܝܠܐ ܒܬܝ ܓܘܪ̈ܐ، ܡܠܟ̈ܐ ܓܢܒܪ̈ܐ، ܗܒܠܘܢ ܐܪܥܬܢ ܩܬܢ، ܡܪܡܚ ܠܗ ܐܬܢ. ܫܒܘܩܘܢ ܩܕ ܐܘܡܬܝ ܚܝܐ ܚܝܘܬܐ ܒܥܝܐ، ܐܘܡܬܝ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܡܫܪܟ ܚܝ̈ܐ ܒܛܝܪܢܐ، ܠܐ ܒܩܦܣܐ ܓܢܓܢܐ، ܠܐ ܫܡܘܛܘܢ ܓܘܠܦܐ ܕܦܪܚܐ، ܗܠ ܐܝܡܢ ܦܪܚܐ ܕܦܪܚܐ. ܒܬ ܚܙܕܚ ܒܐܝܕܐ ܕܓܢܢ، ܩܢܚ ܠܚܡܐ ܣܡܩܢܢ، ܐܚܟܝ ܗܒܠܘܢ ܚܐܪܘܬܐ، ܟܠܢ ܚܝܚ ܒܫܒܒܘܬܐ. ܒܠܐ ܗܘܐ ܪܒܐ ܒܣܝܡܐ، ܦܠܝܚܐ ܝܠܗ ܪܒܐ، ܡܘܬܒܠܢ ܐܝ ܥܘܡܪܐ ܕܡܢܫܡܘܢܝ، ܘܡܘܬܒܠܢ ܚܕܐ ܓܗܐ ܐܚܪܬܐ ܩܐܐ، ܘܕܪܝܠܗ ܠܢ ܓܣܪܐ، ܘܕܪܝܠܗ ܠܢ ܓܕܐ، ܝܥܢܝ ܘܦܠܝܚܐ ܝܠܗ ܒܬܘܢ̈ܐ ܪܒܐ ܨܦܝܝ، ܗܝ ܒܣܝܡܐ ܪܒܐ ܐܬܢ ܘܐܦ ܗܘ. ܐܝܬ ܗܘܐ ܥܘܡܪܐ ܕܡܪܝ ܓܝܘܪܓܝܣ ܡܐܟܐ ܩܡܚ ܗܘܐ ܒܠܝܠܐ ܘܐܙܚ ܗܘܐ ܒܠܝܠܐ ܐܠܗ ܕܝܗ. ܓܘ ܡܬܐ ܕܚܝܙܢ̈ܐ. ܕܐܝܬ ܠܢ ܥܘܡܪܐ ܕܓܢܢ ܘܐܝܐ ܘܗܘܐ ܒܣܝܡܐ ܪܒܐ ܘܝܥܢܝ ܡܘܝܪܐ ܠܢ ܒܝܗ، ܡܣܥܕ ܠܢ ܚܕܐ ܓܗܐ ܐܚܪܬܐ، ܝܥܢܝ تقريبا ܐܝ ܚܕܐ ܫܢܬܐ ܡܣܥܕ ܠܢ. ܗܕܝܐ ܒܢܝܐ ܠܢ أول شي ܥܕܬܐ، ܘܬܪܝ ܩܐܐ، ܘܬܠܬܐ ܡܕܪܣܐ ܘܐܚܪܢܐ ܒܬܘܢ̈ܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ، ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ. ܦܠܝܓܐ ܟܠܢ ܠܚܕܕܐ، ܘܪܒܙܢ ܒܐܬܪ̈ܘܬܐ، ܠܝܬ ܗܘܐ ܠܗ ܐܘܪ ܒܫܘܢܐ، ܠܐ ܢܛܘܪܐ ܠܒܕܪܬܐ. ܦܠܝܓܐ ܟܠܢ ܠܚܕܕܐ، ܘܪܒܙܢ ܒܐܬܪ̈ܘܬܐ، ܠܝܬ ܗܘܐ ܠܗ ܐܘܪ ܒܫܘܢܐ، ܠܐ ܢܛܘܪܐ ܠܒܕܪܬܐ. ܙܒܢܢ ܕܝܘܟ ܘܛܝܪܐ، ܡܪܝܐ ܫܦܝܚ ܠܗ ܠܒܘܪܟܬܐ. ܓܘܒܐ ܠܗ ܛܠܐ ܫܘܢܐ، ܓܡܫܐ ܗܪ ܕܡܝܬܐ. ܙܒܢܢ ܕܝܘܟ ܘܛܝܪܐ، ܡܪܝܐ ܫܦܝܚ ܠܗ ܠܒܘܪܟܬܐ. ܓܘܒܐ ܠܗ ܛܠܐ ܫܘܢܐ، ܓܡܫܐ ܗܪ ܕܡܝܬܐ. ܠܒܐ ܕܫܡܫܬܐ ܪܒܬܐ، ܬܐ ܟܠ ܣܘܪܝܬܘܬܐ، ܫܝܢܝܐ ܐܝܟ ܕܝܘܢܐ، ܦܠܚ ܒܟܫܝܪܘܬܐ. ܠܒܐ ܕܫܡܫܬܐ ܪܒܬܐ، ܬܐ ܟܠ ܣܘܪܝܬܘܬܐ، ܫܝܢܝܐ ܐܝܟ ܕܝܘܢܐ، ܦܠܚ ܒܟܫܝܪܘܬܐ. ܟܠ ܥܕܢ ܚܙܘܟ ܬܪܥܐ، ܦܬܝܚܐ ܬܐ ܟܠ ܣܢܝܩܘܬܐ. ܪܒܐ ܟܦܨܚ ܟܘܬܝܒܐ، ܣܢܕܬܐ ܘܗܡ ܣܒܪܢܘܬܐ. ܟܠ ܥܕܢ ܚܙܘܟ ܬܪܥܐ، ܦܬܝܚܐ ܬܐ ܟܠ ܣܢܝܩܘܬܐ. ܪܒܐ ܟܦܨܚ ܟܘܬܝܒܐ، ܣܢܕܬܐ ܘܗܡ ܣܒܪܢܘܬܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ. ܟܡܐ ܫܢ̈ܐ، ܟܡܐ ܫܒܘܥ̈ܐ، ܟܡܐ ܝܪ̈ܚܐ، ܟܡܐ ܝܘܡܬ̈ܐ.